ນະມັດຖຸ ລັດຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງເກົ້າ. ຈະເລີນສຸກຈະເລີນພອນ ຍາດຕິທຳໝົດສູ່ຜູ້ສູ່ຄົນ. ມື້ນີ້ກະວັນທີ 18 ເດືອນ 8 ປີ 2026 ເນາະ. ຍັງພໍມີເວລາຮ່ວມກັນສົນທະນາປາໄສທຳມະຕາມສົມຄວນ. ທ່ານໃດເຂົ້າມາແລ້ວກະຢ່າລືມແຊໄປເປັນທຳມະທານນຳເດີ. ໜ້າຈະພໍໄດ້ຍິນສຽງເນາະ. ຫາກຜູ້ໃດເຂົ້າມາແລ້ວກະຊ່ອຍຄອມເມັນມາແດ່ວ່າສຽງຊັດເຈນດີບໍ່? ສັນຍານໃຊ້ໄດ້ບໍ່? ຟັງກັນຢູ່ໃສແດ່ເນາະ? ຢ່າລືມແຊໄປເປັນທຳມະທານນຳເດີ. ມີຄຳຖາມອັນໃດທີ່ຄິດວ່າຈະເປັນປະໂຫຍດຕໍ່ຕົວເອງ ແລະກະຕໍ່ຜູ້ອື່ນໆ ກະສາມາດຄອມເມັນເຂົ້າມາຮ່ວມກັນສົນທະນາປາໄສໄດ້. ຈະເລີນພອນ ພະດາວໃສ ທິຕະຍາໂນ ສາທຸເດີ. ສົມຊາຍ ວົງສະຫວັດ ສາທຸ ສາທຸ. ຕັອກກີ້ ຈະເລີນສັກ ອະນຸໂມທະນາບຸນນຳໝົດສູ່ຜູ້ສູ່ຄົນເລີຍ. ຟັງຢູ່ບ່ອນໃດກະຄອມເມັນມານຳເດີ ຊື່ຈັ່ງໃດນຳ ເພາະວ່າຈື່ຊື່ບໍ່ຄ່ອຍໄດ້. ມື້ຄືນນີ້ເນາະ ມີຜູ້ຖາມເຂົ້າມາ ແຕ່ວ່າບໍ່ໄດ້ຈົດຄຳຖາມເອົາໄວ້ ລົບໄປກ່ອນ. ກະຕ້ອງຂໍອະໄພນຳເດີ ກະຖາມເຂົ້າມາໃໝ່ກໍແລ້ວກັນ. ຈອນນີ້ ສີລະວົງສາ ນ້ອມກາບນະມັດສະການ ຟັງຈາກເຊກອງເດີ ສຽງແຈ້ງດີ ຟັງເກືອບທຸກມື້ຂະນ້ອຍ ອະນຸໂມທະນາບຸນນຳພະອາຈານເດີຂະນ້ອຍ ສາທຸ. ແບ່ງບຸນກຸສົນທີ່ເກີດຂຶ້ນໃຫ້ໝົດທຸກຄົນເລີຍເນາະ. ແກ້ວອາງຸ່ນ ສາທຸ ສາທຸ. ຈະເລີນພອນ ຈໍ ວັນນະຈິດ ສາທຸເດີ. ພໍ່ອອກເປີ້ນ ສາທຸ ສາທຸ. ນວນ ແມ່ນບໍ່ນີ້? ອ່ານວ່ານວນເນາະ ນວນມິດບໍ? ກອງປະເສີດ ແພງເສນ ນ້ອມກາບນະມັດສະການພະອາຈານ ສຽງຊັດເຈນດີແລ້ວ ຂໍອະນຸໂມທະນາສາທຸ ຈະເລີນພອນເດີ. ຢ່າລືມເດີ ເຂົ້າມາແລ້ວແຊໄປເປັນທຳມະທານ ມີຄຳຖາມອັນໃດກະຄອມເມັນເຂົ້າມາຮ່ວມກັນສົນທະນາ. ຊີວິດບໍ່ແນ່ນອນ ນ້ອມກາບພະອາຈານ ຈະເລີນພອນ ສາທຸ. ແມ່ໂນລາ ຄຳຈຳປາ ສາທຸເດີ ຍາດຕິທຳທາງໜອງບົກນະ. ນາງຄຳສະຫວ່າງ ຄຳສະຫວ່າງ ຈັນທະບານ ສາທຸ. ພະດາວໄຊ ທິຕະຍາໂນ ຟັງຢູ່ບ້ານຫ້ວຍ ນະຄອນໄກສອນ ສະຫວັນນະເຂດ ບ້ານພະອາຈານຊາຍ ສາທຸ ສາທຸ ອະນຸໂມທະນາບຸນນຳ. ກິນນາລີ ສໍສະນະວົງສາ ສາທຸ. ສັນຍານດີຂະນ້ອຍ ຟັງຢູ່ວັດວັງສວນກ້ວຍ ສະກົນນະຄອນ ຈະເລີນພອນ ອະນຸໂມທະນາບຸນນຳ. ນ້ອງມິກກີ້ ສີທັນດອນ ແມ່ອອກເມ ນ້ອມກາບນະມັດສະການພະອາຈານ ສຽງດີ ແຊເປັນທຳມະທານແລ້ວ ສາທຸ. ຕ້ອຍ ສຸທຳມາ ສະບາຍດີຂະນ້ອຍມາແລ້ວ ສາທຸເດີ ຍາດຕິທຳທາງທ່າແຂກເນາະ. ພູວຽງ ສົນສົມພົງຫວາ ສາທຸ ສາທຸ. ກະທຸກທ່ານເລີຍເນາະທີ່ເຂົ້າມາແລ້ວ ແມ່ອອກໄອດາ ໄຊສົມພອນ ນ້ອມກາບນະມັດສະການພະອາຈານ ແມ່ອອກແພງຂວັນເນາະ. ໝີນ້ອຍ ສາທຸ ຊື່ໝີນ້ອຍ ບ້ານຊາຍຟອງໃຕ້ ກາບນະມັດສະການພະອາຈານ ສາທຸ ສາທຸ ອະນຸໂມທະນາບຸນນຳໝົດສູ່ຜູ້ສູ່ຄົນ. ເອົາ ມາເລີ່ມຄຳຖາມແລກເລີຍເນາະ ມາເລີ່ມຄຳຖາມແລກ ເພິ່ນຖາມມາ ກາບນະມັດສະການພະອາຈານ, ຂ້ານ້ອຍຂໍຖາມແດ່ ການເຮັດກອງທານໃຫ້ຜູ້ລ່ວງລັບໄປແລ້ວ ເພິ່ນກໍຈະໄດ້ຮັບສ່ວນບຸນບໍ່? ເພິ່ນຖາມມາວ່າ ການເຮັດກອງໃຫ້ກັບຜູ້ທີ່ລ່ວງລັບໄປແລ້ວ ເພິ່ນຈະໄດ້ຮັບສ່ວນບຸນບໍ່? ອັນນີ້ກໍສຳຄັນຢູ່ເນາະ ເລື່ອງຂອງການເຮັດບຸນອຸທິດ. ອາດຕະມາເວົ້າປະຈຳ ເວົ້າເລື້ອຍໆເລື່ອງນີ້. ເບື້ອງຕົ້ນເຮົາຕ້ອງທຳຄວາມເຂົ້າໃຈກ່ອນວ່າ ການອຸທິດນີ້ນະ ເຮົາບໍ່ໄດ້ອຸທິດກອງ, ເຮົາບໍ່ໄດ້ອຸທິດເຂົ້າ, ເຮົາບໍ່ໄດ້ອຸທິດນ້ຳ, ເຮົາບໍ່ໄດ້ອຸທິດເງິນອຸທິດທອງໃຫ້ຜູ້ຕາຍ. ເຮົາອຸທິດບຸນໃຫ້ຜູ້ຕາຍ. ສະນັ້ນ ຢ່າລືມປະເດັນວ່າອຸທິດບຸນໃຫ້ຜູ້ຕາຍ. ບຸນຈຶ່ງບໍ່ແມ່ນກອງ, ບຸນຈຶ່ງບໍ່ແມ່ນເຂົ້າ, ບໍ່ແມ່ນນ້ຳ, ບໍ່ແມ່ນຜ້າຜ່ອນທ່ອນສະໄບ, ບໍ່ແມ່ນເງິນ, ບໍ່ແມ່ນທອງ. ບຸນຄືເຈດຕະນາໃນການສະຫຼະວັດຖຸສິ່ງຂອງນັ້ນໃຫ້ຄົນອື່ນໄປ, ໂດຍສະເພາະໃຫ້ກັບທ່ານຜູ້ມີສິນ. ເມື່ອເຈດຕະນາທີ່ເປັນບຸນເກີດຂຶ້ນ ແລ້ວເຮົາອຸທິດສ່ວນບຸນທີ່ເຮົາໄດ້ເຮັດແລ້ວນັ້ນໃຫ້ກັບຜູ້ທີ່ລ່ວງລັບດັບຂັນໄປ, ຫາກເຂົາຮັບຮູ້ໄດ້ວ່າເຮົາເຮັດບຸນອຸທິດໃຫ້, ເຂົາກະສາມາດອະນຸໂມທະນາສາທຸການໄດ້, ບຸນກໍເກີດຂຶ້ນກັບເຂົາ. ຫາກເຂົາຕາຍໄປເກີດເປັນເຜດ, ຫາກໄດ້ອະນຸໂມທະນາສາທຸການ, ຂອງອັນເປັນທິບກໍຈະເກີດຂຶ້ນກັບເຂົາ ແລະ ເຂົາພົ້ນຈາກຄວາມເປັນເຜດໄດ້ພ້ອມນະ. ສະນັ້ນເນາະ, ກອງຫຼືບໍ່ກອງກໍຕາມແຕ່ແຫຼະ, ຈະເປັນກອງບໍ ຫຼືຈະເປັນອີ່ຫຍັງກໍຕາມແຕ່, ຂໍໃຫ້ບຸນມັນເກີດຂຶ້ນໃນໃຈກໍແລ້ວກັນ. ເຮົາເຮັດກອງ, ເຮົາເຮັດພາເຂົ້າທິບ, ເຮົາຕັກບາດຢາດນ້ຳ, ເປັນເຈົ້າພາບຜ້າປ່າ, ເປັນເຈົ້າພາບກະຖິນ, ເປັນເຈົ້າພາບໂຮງທານຕ່າງໆນັ້ນນະ, ສິ່ງເຫຼົ່ານັ້ນເປັນໂຕລໍ້ໃຫ້ເຈດຕະນາໃນການສະຫຼະຂອງເຮົາມັນເກີດຂຶ້ນ. ເຈດຕະນາໃນການສະຫຼະນັ້ນແຫຼະເອີ້ນວ່າບຸນ ແລະ ເຮົາອຸທິດບຸນທີ່ເກີດຂຶ້ນນີ້ໃຫ້ກັບຜູ້ລ່ວງລັບດັບຂັນ. ເຮົາບໍ່ໄດ້ອຸທິດກອງເນາະ, ເຮົາບໍ່ໄດ້ອຸທິດກອງ. ສະນັ້ນ ຈະເປັນກອງຫຼືບໍ່ເປັນກອງກໍຕາມ, ຫາກເຮົາເຮັດບຸນ, ບຸນເກີດຂຶ້ນໃນໃຈ, ມີການອຸທິດໃຫ້, ເຂົາຮັບຮູ້, ເຂົາອະນຸໂມທະນາສາທຸການ, ເຂົາກໍຈະໄດ້. ສະນັ້ນ ການແບ່ງບຸນ, ອຸທິດບຸນໃຫ້ກັບຜູ້ຕາຍມີຢູ່ສາມຖານະ. ໜຶ່ງ ເຮັດບຸນໃຫ້ທານ, ສອງ ມີການອຸທິດ, ສາມ ມີການອະນຸໂມທະນາຂອງຜູ້ຕາຍ. ເຮົາສາມາດເຮັດໄດ້ແຄ່ສອງປະເດັນ ຄືເຮົາເຮັດບຸນ ແລະ ອຸທິດເທົ່ານັ້ນ. ສ່ວນວ່າເຂົາຢູ່ໃນຖານະທີ່ຮັບຮູ້ໄດ້, ເຂົາຈັ່ງຄ່ອຍຮັບຮູ້ແລ້ວອະນຸໂມທະນາໄດ້. ຫາກເຂົາຕາຍແລ້ວໄປເກີດໃນນະລົກ, ເຂົາອະນຸໂມທະນາບຸນບໍ່ໄດ້. ຫາກເຂົາຕາຍແລ້ວໄປເກີດເປັນສັດເດຍລະສານ, ເຂົາກໍບໍ່ສາມາດຮັບຮູ້ນຳເຮົາ, ອະນຸໂມທະນາບຸນບໍ່ໄດ້, ນອກຈາກເປັນເດຍລະສານປະເພດທີ່ມີລິດ ທີ່ເຂົາສາມາດຮັບຮູ້ໄດ້. ຫາກໄປເກີດເປັນມະນຸດ, ເກີດເປັນເທວະດາ ກໍເຊັ່ນດຽວກັນນະ. ສ່ວນໄປເກີດເປັນເຜດນີ້ ໂອ້ ເຂົາເຈົ້າຫິວໂຫຍ ທຸກທໍລະມານຢູ່ຕະຫຼອດເວລາເລີຍ. ເຂົາຕ້ອງການສ່ວນບຸນຢູ່ຕະຫຼອດເວລາ ພວກເຜດນີ້ນະ. ກະອະນຸໂມທະນາບຸນນຳເຈົ້າຂອງຄຳຖາມເນາະ, ເຈົ້າຂອງຄຳຖາມທີ່ເພິ່ນຖາມມາໃນມື້ນີ້ ເປັນຄຳຖາມແລກ. ຢ່າລືມເດີ ຍາດຕິທຳທ່ານໃດເຂົ້າມາແລ້ວ ກະແຊໄປເປັນທຳມະທານນຳ. ໂຕພອດ ໄຊຍະເພັດ ກາບນະມັດສະການພະອາຈານ ອະນຸໂມທະນາບຸນນຳເດີຂ້ານ້ອຍ ສາທຸ ສາທຸ. ອາຈານເຕົ່າຄວາມງາມ ກາບນະມັດສະການພະອາຈານ ສາທຸ ສາທຸ. ເພັດສະໄໝ ສາທຸເດີ. ແງ່ສີວົງໄຊ ສາທຸ. ບຸນຖົມ ພວງມະນີ ພວງມາໄລ ແໝ ຍາດຕິທຳທາງທ່າແຂກ. ພັນ ພັນ ກາບພະອາຈານ ຟັງຢູ່ບ້ານດົງບັງ ສຽງຊັດເຈນດີ ສາທຸ. ນາງອີ ກອງແກ້ວ ສາທຸເດີ. ນ້ອຍ ສອນພານ ໄຊຍະສັກ ສາທຸ ສາທຸ. ຈັນສີ ນ້ອມນະມັດສະການພະອາຈານ ກຳລັງເຂົ້າຟັງຮ່ວມອະນຸໂມທະນາ ສາທຸ. ສູນປະຕິບັດທຳ ອະນຸໂມທະນາເຊັ່ນກັນເດີ. ມີຄຳຖາມ ຄຳຖາມໜຶ່ງນະ ເຂົ້າມາ. ແອງເຈີ ປັນຍາທອງ ນ້ອມນະມັດສະການພະອາຈານ ຂ້ານ້ອຍຂໍອະນຸໂມທະນາບຸນນຳພະອາຈານ ສຽງແຈ້ງດີ ແຊແລ້ວຂ້ານ້ອຍ. ຂ້ານ້ອຍຂໍອະນຸຍາດຖາມ ຕອນເຮັດພາເຂົ້າທິບ ແລ້ວພະຈູດຊື່ຂອງຜູ້ຕາຍ ເປັນສາສະໜາພຸດບໍ່ຂ້ານ້ອຍ? ກະບໍ່ມີໃນຄຳສອນຂອງສາສະໜາພຸດ ທີ່ເຮັດບຸນອຸທິດແລ້ວຕ້ອງຈູດຊື່ຄົນຕາຍນະ ກະເປັນຄວາມເຊື່ອຂອງສາສະໜາຜີທີ່ມີຕົ້ນກຳເນີດຈາກຈີນ. ພວກເຮົາກະຄົງຈະພໍເຄີຍເຫັນເຄີຍຮູ້ກັນມານັ້ນແຫຼະ ຄົນຈີນເຂົາເຈົ້າກະມັກຈູດຊື່ຈູດສຽງ ຈູດນີ້ຈູດນັ້ນໄປໃຫ້ຜູ້ຕາຍ ໂດຍຄິດວ່າການເຮັດແບບນັ້ນຜູ້ຕາຍຈະໄດ້ຮັບສ່ວນບຸນ. ແທ້ທີ່ຈິງແລ້ວ ຜູ້ຕາຍຈະໄດ້ຮັບສ່ວນບຸນກໍຕ້ອງມີການເຮັດບຸນ ແມ້ແຕ່ເອົາໄກ່ເປັນໂຕ ເອົາໝູເປັນໂຕ ເອົາງົວເປັນໂຕໄປວາງໄວ້ໃຫ້ເຂົາບໍລິໂພກ ຄົນຕາຍກໍບໍ່ສາມາດບໍລິໂພກໄດ້. ເຂົາບໍລິໂພກຜົນຂອງທານຕ່າງຫາກ. ໜ້າທີ່ຂອງພວກເຮົາກໍເລີຍເຮັດບຸນໃຫ້ເກີດຂຶ້ນ ແລ້ວອຸທິດໄປ. ຄຳວ່າອຸທິດຄືເຈາະຈົງໄປ ຂໍໃຫ້ຜູ້ນີ້ ຂໍໃຫ້ຜູ້ນັ້ນ ຂໍໃຫ້ພໍ່ລຸງ ຂໍໃຫ້ແມ່ປ້າບໍ ຂໍໃຫ້ພໍ່ໃຫ້ແມ່ບໍ ຂໍໃຫ້ພໍ່ຕູ້ແມ່ນາຍບໍ ຈົ່ງມີສ່ວນຮ່ວມບຸນນຳຂ້ອຍເດີ້ ຈົ່ງມີສ່ວນຮ່ວມໃນບຸນທີ່ຂ້ອຍເຮັດແລ້ວເດີ້ ອະນຸໂມທະນາບຸນເອົາເດີ້. ນີ້ເອີ້ນວ່າອຸທິດບຸນ. ຈະຈູດຊື່ຫຼືບໍ່ຈູດຊື່ບໍ່ແມ່ນເລື່ອງສຳຄັນເນາະ. ຕອບໃຫ້ແບບນີ້ເດີ້. ແມ່ອອກພຽນ ສາທຸເດີ້ ຍາດຕິທຳທາງພະບາດ ສັກເພັດ ທອງໄຊ ສາທຸ. ຄຳຜິວ ໂຍມແມ່ແຊເປັນທຳມະທານແລ້ວເດີ້ ສາທຸເດີ້ ຍາດຕິທຳທາງຊຽງຂວາງ ຂໍໃຫ້ມີຄວາມສຸກຄວາມຈະເລີນກັນສູ່ຄູ່ສູ່ຄົນນະ. ຈັນເພັງ ນາມມຸນຕີ ສາທຸ. ພະອາຈານບົວຄຳ ໄຊຍະວົງ ສາທຸເດີ້. ເພັດສະໄໝ ເພັດມະນີ ນ້ອມກາບນະມັດສະການພະອາຈານ ກຳລັງຮັບຊົມຢູ່ວັດໄຕ ສັນຍານແຈ້ງດີ ອະນຸໂມທະນາບຸນນຳເດີ້. ສາລັອດ ກາບນະມັດສະການພະອາຈານເຈົ້າຂ້າ ສາທຸ ສາທຸ. ແກ້ວກິນການດາ ສາທຸເດີ້. ສີສຸພັນ ອິນທະວົງ ສາທຸ. ນິງນິງ ເພັດມີໄຊ ອະນຸໂມທະນາບຸນນຳ. ມາອີກຄຳຖາມໜຶ່ງເນາະ. ຈອນນີ ສີລະວົງສາ ກາບພະອາຈານ ຂ້ານ້ອຍຂໍໂອກາດຖາມ ແມ່ນແທ້ບໍ່ ຖ້າເຮົາໃສ່ບາດເສຍຊີວິດລະ ຜູ້ເຖົ້າເພິ່ນມັກວ່າ ຢາກຫຍັງກະໃສ່ບາດ ຕອນນີ້ຊີວິດຊິໄດ້ກິນແຕ່ສິ່ງນັ້ນ ອະນຸເຄາະຂ້ານ້ອຍແດ່. ສະແດງວ່າຄັນເອົາໝາກກ້ວຍໃສ່ບາດຈະໄດ້ກິນໝາກກ້ວຍ ແມ່ນບໍ່? ເອົາປາແດກໃສ່ບາດຈະໄດ້ກິນປາແດກ ເອົາແຈ່ວໝາກເຜັດໃສ່ບາດຈະໄດ້ກິນແຈ່ວໝາກເຜັດ ແບບນີ້ບໍ່? ບໍ່ແມ່ນດອກເນາະ ບໍ່ແມ່ນ. ເຮົາຕ້ອງເຂົ້າໃຈແບບນີ້ວ່າ ເວລາທີ່ບຸນມັນສົ່ງຜົນ ມັນສົ່ງຜົນເປັນຂອງທີ່ເປັນທິບ. ຫາກເຮົາໄປເກີດເປັນເທວະດາບໍ ຫຼືແມ້ແຕ່ເຮົາໄປເກີດເປັນເຜດ ຍາດພີ່ນ້ອງເຮັດບຸນອຸທິດໃຫ້ ເຮົາອະນຸໂມທະນາ ຂອງອັນເປັນທິບເກີດຂຶ້ນ ບໍ່ແມ່ນສິ່ງທີ່ເຮົາເຮັດບຸນເນາະ. ສົມມຸດວ່າພີ່ນ້ອງ ຫຼືຜູ້ໃດຜູ້ໜຶ່ງກໍຕາມ ເອົາແຈ່ວປາແດກໄປໃຫ້ທານ ອຸທິດສ່ວນບຸນໃຫ້ຜູ້ຕາຍ ຜູ້ຕາຍອະນຸໂມທະນາສາທຸການ ເຂົ້າຂອງອັນເປັນທິບມັນເກີດຂຶ້ນ ມັນບໍ່ແມ່ນປາແດກເກີດຂຶ້ນ. ເອົາເຝີໄປຖວາຍຄູບາອາຈານ ແລະ ອຸທິດສ່ວນບຸນໃຫ້ ກໍບໍ່ແມ່ນເຝີປາກົດ ອາຫານອັນເປັນທິບປາກົດເນາະ. ສະນັ້ນເນາະ ຄວາມເຂົ້າໃຈທີ່ບອກວ່າ ເຮັດບຸນອັນໃດໄວ້ ຕົວເອງຈະໄດ້ບໍລິໂພກອັນນັ້ນ ຫຼືວ່າເຮັດບຸນອັນໃດອຸທິດໃຫ້ຜູ້ໃດ ຕົວເອງຈະໄດ້ບໍລິໂພກສິ່ງນັ້ນ ຈຶ່ງບໍ່ແມ່ນເນາະ. ເຮົາລອງມາພິຈາລະນາຕາມທີ່ພະພຸດທະເຈົ້າຕັດໄວ້ ບຸກຄົນຜູ້ໃຫ້ທານຍ່ອມເປັນຜູ້ມັ່ງຄັ່ງດ້ວຍໂພຄະຊັບ. ເຈົ້າເອົາອາຫານໄປໃຫ້ທານນະ ດຽວນີ້ມັນກໍມັ່ງຄັ່ງດ້ວຍໂພຄະຊັບນະ ມີຊັບສົມບັດແກ້ວແຫວນເງິນທອງຫຼວງຫຼາຍພາຍມາກ. ເຈົ້າຖວາຍຈີວອນກໍເປັນເຫດໃຫ້ເຈົ້າມີເງິນມີທອງ ມັ່ງຄັ່ງລ່ຳລວຍ ເປັນຜູ້ມີຊັບ. ມັນກໍບໍ່ແມ່ນວ່າມີຈີວອນຫຼາຍ ກໍມີຊັບຫຼາຍນັ້ນແຫຼະນະ. ອັນນີ້ກໍອະທິບາຍໃຫ້ແບບນີ້ເດີ ອະທິບາຍໃຫ້ແບບນີ້. ໂຍມແມ່ທອງໄຫຼ ໄຊຍະວົງສາ ນ້ອມກາບນະມັດສະການພະອາຈານທີ່ເຄົາລົບຢ່າງສູງ ຂ້ານ້ອຍນ້ອມກາບອະນຸໂມທະນາສາທຸ ຈະເລີນພອນເດີ ຍາດຕິທຳທາງອາເມລິກາ ອະນຸໂມທະນາບຸນນຳ. ພຸດທະພັດຕິກາ ສາທຸເດີ ນ້ຳທິບ ອະນຸໂມທະນາບຸນນຳເດີ. ນິລັນດອນ ນ້ອມກາບນະມັດສະການພະອາຈານ ຂ້ານ້ອຍຢາກໄປຢ້ຽມ ໄປຄອບລູກເນນໂຈນັດຢູ່ ແຕ່ທາງຄອບຄົວຂ້ານ້ອຍເປັນຄອບຄົວທີ່ທຸກຍາກ ບໍ່ມີເງື່ອນໄຂທີ່ຈະໄປ ມີແຕ່ຂ້ານ້ອຍຂໍຝາກນຳອາຈານແດ່ເດີຂ້ານ້ອຍ. ເພິ່ນມີລູກຊາຍມາບວດຢູ່ວັດປ່ານາຂາມເນາະ ຊື່ວ່າໂຈນັດເນາະ. ລາວຢູ່ສະບາຍດີແມ່ອອກ ແມ່ອອກບໍ່ຕ້ອງຫ່ວງ ຄັນຢູ່ກັບອາດຕະມາ ອາດຕະມາກະເບິ່ງສ່ຳທີ່ເບິ່ງໄດ້ນີ້ແຫຼະ ກະເບິ່ງໄປນຳກັນເດີ ບໍ່ຕ້ອງຫ່ວງລູກຂອງເຕົ້າ ມີແຕ່ຄຶດຮອດລູກຍາມໃດກະອະນຸໂມທະນາ ໂອ້ຍ ລູກເຮົາໄດ້ຟັງທຳມະ ໄດ້ໄຫວ້ພະສາທະຍາຍທຳ ໄດ້ຄົ້ນຄວ້າກິດຂອງສົງ ເຮົາກະໃສ່ໃຈໄປນີ້ ເຮົາກະໄດ້ບຸນນຳນະ. ແຂກ ຫ້ວນອ່ອນຈັນ ໂອ້ ແມ່ອອກແຂກ ທ່າແຂກວ່າ. ນ້ອມກາບອະນຸໂມທະນາສາທຸບຸນໃນທຳທີ່ພະອາຈານເມດຕາສະແດງ ສາທຸເດີ. ແຈນລາຊະສົມບັດ ກາບນ້ອມນະມັດສະການພະອາຈານຂ້ານ້ອຍ ສາທຸ ສາທຸ. ສີສະໝຸດ ແກ້ວອະລຸນໄຊ ສາທຸ ຂ້ານ້ອຍນ້ອມນະມັດສະການພະອາຈານ ອະນຸໂມທະນາບຸນນຳໝົດສູ່ຜູ້ສູ່ຄົນ. ມາຕໍ່ອີກຄຳຖາມໜຶ່ງເນາະ ທີ່ເພິ່ນໄດ້ຖາມເອົາໄວ້. ຂ້ານ້ອຍຂໍຖາມແດ່ ການຮັບກຳທີ່ເຮົາບໍ່ໄດ້ສ້າງຂຶ້ນດ້ວຍຕົວເອງ ຫຼື ເວົ້າອີກຢ່າງໜຶ່ງແມ່ນຮັບກຳແທນຜູ້ອື່ນ ແມ່ນເປັນໄປໄດ້ບໍ່ຂ້ານ້ອຍ? ຕອບເປັນວິດີໂອທຳມະໃຫ້ຂ້ານ້ອຍແດ່ ຂ້ານ້ອຍຢາກຟັງ. ເຮົາເຄີຍໄດ້ຍິນມາວ່າ ກຳມຸນາວັດຕະຕີໂລໂກ ກຳມຸນາວັດຕະຕີປະຊາ ກຳມານິພັນທະນາສັດຕາ ລະທັດສານີວະຍາຍະໂຕ. ສັດໂລກເປັນໄປຕາມກຳ ໝູ່ສັດເປັນໄປຕາມກຳ ກຳຍ່ອມຜູກມັດສັດໂລກເອົາໄວ້ ເໝືອນລິ້ມສະຫຼັກຍຶດແກນຂອງລໍ້ກຽນກັບລໍ້ກຽນເຂົ້າໄວ້ນຳກັນໄປຊັ້ນນັ້ນ. ສັດໂລກເປັນໄປຕາມກຳ ກຳຈັດສັນແບບໃດກໍໄປແບບນັ້ນນະ. ແຕ່ວ່າຄົນເຮົາໃນໂລກນີ້ນະ ບໍ່ສາມາດຮັບກຳທີ່ຄົນອື່ນກະທຳໄດ້. ຕົນເອງເຮັດກຳອັນໃດ ຕົນນັ້ນແຫຼະຕ້ອງສະເຫວີຍຜົນຂອງກຳນັ້ນ. ພະຜູ້ມີພະພາກເຈົ້າກໍເລີຍຕັດວ່າ ກຳມັດສະໂກມຫິ ກຳມະທາຍາໂທ ກຳມະໂຍນິ ກຳມະພັນທຸ ກຳມະປະຕິສະລະໂນ ຍັງກຳມັງກະລິດສາມິ ກັນລະຍານັງວາ ປາປະກັງວາ ຕັດສະທາຍາໂທ ພະວິດສາມິ. ເຮົາມີກຳເປັນຂອງຂອງຕົນ, ມີກຳເປັນຜູ້ໃຫ້ຜົນ, ມີກຳເປັນແດນເກີດ, ມີກຳເປັນເຜົ່າພັນ, ມີກຳເປັນທີ່ເພິ່ງອາໄສ. ເຮົາຈະກະທຳກຳອັນໃດໄວ້ ເປັນບຸນກໍຕາມ ເປັນບາບກໍຕາມ, ເຮົາເທົ່ານັ້ນຈະໄດ້ສະເຫວີຍຜົນກຳທີ່ຕົນເອງເຮັດ. ບໍ່ມີຄົນອື່ນສະເຫວີຍຜົນຂອງກຳແທນເຮົາ. ບໍ່ມີເຮົາທີ່ຈະໄປສະເຫວີຍຜົນຂອງກຳທີ່ຄົນອື່ນເຮັດ, ບໍ່ມີ. ເຮົາຕ້ອງສ້າງມາເອງ. ກຳດີກໍຕາມ, ກຳຊົ່ວກໍຕາມ, ເຮົາສ້າງມາເອງ, ເຮົາເຮັດມາເອງ, ມັນກໍເລີຍເປັນເຫດໃຫ້ເຮົາຕ້ອງປະສົບສຸກປະສົບທຸກເອງນະ. ເຄີຍມີເລື່ອງລາວໜຶ່ງເກີດຂຶ້ນ. ອັນນີ້ອາດຕະມາກໍຟັງອາຈານສົມພົບເພິ່ນເທດເອົາໄວ້ ວ່າມີຄອບຄົວຄອບຄົວໜຶ່ງຢູ່ບໍ່ແຕນແກ່ນທ້າວ ສະໄໝກ່ອນໆພຸ້ນແຫຼະເນາະ ໄປເຮັດວຽກເຮັດງານ ເຮັດໄຮ່ເຮັດນານີ້ແຫຼະ ເຮັດສວນ ປູກສາລີ ປູກໝາກອຶໝາກແຕງໄປແຫຼະ. ປາກົດວ່າປ່າດົງນັ້ນນະ ມັນມີລິງຫຼາຍ. ລິງມັນກໍມາທຳລາຍເຂົ້າຂອງ ຜັກນາງອ່າງຫຍ້າ ຜົນລະໝາກຮາກໄມ້ ມັນເຮັດໝຸ່ນເໝິດ ລິງຫັ້ນນະ ຕາມພາສາຂອງລິງ. ທີນີ້ເຈົ້າຂອງສວນນັ້ນກໍເລີຍເກີດຄວາມໂກດບໍ່ພໍໃຈ ກໍໄປເຮັດກົງ ເຮັດກັບດັກ ເອົາໝາກໄມ້ໝາກຕອກໄປຍັດເຂົ້າໄປໃນກົງນັ້ນ ລໍ້ໃຫ້ລິງມັນເຂົ້າມາ. ລິງມັນກໍມາເປັນຝູງ. ພໍມາເປັນຝູງແລ້ວກໍແລ່ນເຂົ້າໄປໃນກົງນະ ໄປກິນໝາກໄມ້ຢູ່ໃນກົງ ແລ້ວກົງມັນກໍປິດ. ພໍ່ອອກຜູ້ເປັນເຈົ້າຂອງສວນນັ້ນກໍມາຮອດແລ້ວກໍດີໃຈແລ້ວວ່າຈັບມັນໄດ້ແລ້ວ ຈັບລິງມາຂ້າເທື່ອລະໂຕ ເທື່ອລະໂຕ ເທື່ອລະໂຕ. ໂຕສຸດທ້າຍບໍ່ຂ້າ ຈັບມາຕັດແຂນ ຕັດແຂນທັງສອງນີ້ອອກນະ. ຫຼັງຈາກຕັດແຂນທັງສອງອອກແລ້ວກໍປ່ອຍໃຫ້ໄປ. ລິງມັນຢ້ານຕາຍ ມັນກໍແລ່ນ ແລ່ນກໍປີນຂຶ້ນຕົ້ນໄມ້ ມັນກໍຕົກລົງມາ ປີນຂຶ້ນຕົ້ນໄມ້ກໍຕົກລົງມາ ມັນລືມໄປວ່າແຂນມັນຂາດແລ້ວ. ພໍ່ນັ້ນເພິ່ນກໍຫົວສະອິດສະອ້ອຍດີໃຈ ເອີ ຄັນມຶງເກັ່ງແທ້ ມຶງມາອີກເດີ ວ່າຊັ້ນ. ແລ້ວໄປ ດົນໄປ ດົນໄປ ພັນລະຍາຂອງລາວກໍຕັ້ງທ້ອງ ມີລູກ ເກີດມາຜູ້ບັກງາມໆ ລູກກໍໄດ້ ແຕ່ວ່າແຂນດ້ວນທັງສອງຂ້າງເລີຍ ແຂນດ້ວນທັງສອງຂ້າງ. ຊາວບ້ານຊາວເມືອງມາເຫັນກໍເລີຍບອກວ່າ ເຫັນບໍ່ນີ້ ພໍ່ແມ່ເຮັດກຳຊົ່ວເອົາໄວ້ ມັນຕົກໄປຮອດລູກ ລູກໄດ້ສະເຫວີຍຜົນຂອງກຳຊົ່ວທີ່ພໍ່ແມ່ໄປຂ້າລິງ ພໍ່ແມ່ໄປຕັດແຂນລິງ ເຫັນບໍ່ນີ້? ຄົນທັງຫຼາຍທີ່ເຂົາບໍ່ໄດ້ເຂົ້າໃຈທຳມະ ເຂົາຈະເວົ້າແບບນີ້. ຄວາມຈິງແລ້ວບໍ່ແມ່ນເລີຍ. ເດັກນ້ອຍນັ້ນເຮັດກຳຊົ່ວປະເພດນັ້ນມາ ຄືເຄີຍໄປເດັດແຂນເດັດຂາຂອງຕັກຕົງຕັກແຕນກໍບໍ່ຮູ້ແຫຼະ ເຄີຍໄປຕັດແຂນຄົນແຂນສັດກໍບໍ່ຮູ້ແຫຼະ ຜ່ານມາຫັ້ນນະ. ກຳມັນເລີຍຈັດສັນໃຫ້ມາເກີດໃນຄອບຄົວນີ້ ເພາະວ່າພໍ່ອອກແມ່ອອກຄູ່ນີ້ນີ້ ເຂົາກໍໄປຕັດແຂນລິງໄວ້ຄືກັນ. ກຳຊົ່ວທີ່ເຂົາເຮັດຫັ້ນນະ ຢ່າງເບົາທີ່ສຸດເລີຍ ເຮັດໃຫ້ເຂົາຕ້ອງເຫັນລູກທີ່ອັບປະລັກ ຕ້ອງເຫັນພາບທີ່ບໍ່ດີ ຕ້ອງໄດ້ຍິນຄົນຕິສິນນິນທາດູໝິ່ນດູແຄນລູກຂອງຕົນ. ນີ້ເອີ້ນວ່າບາບທີ່ເຂົາເຮັດມາມັນສົ່ງຜົນຢ່າງເບົາ. ຄັນມັນສົ່ງຜົນຢ່າງໜັກ ມັນຈະພາໄປນະລົກພ້ອມ. ເຊັ່ນດຽວກັນ ເດັກນ້ອຍຜູ້ນັ້ນເຮັດກຳຊົ່ວມາ ອາດຈະມາຈາກນະລົກພຸ້ນແຫຼະ ອາດຈະມາຈາກອະບາຍພຸ້ນແຫຼະ ແຕ່ວ່າເສດກຳຍັງເຫຼືອຢູ່ ກໍເລີຍມາເກີດເປັນມະນຸດທີ່ແຂນດ້ວນ ເພາະກຳຊົ່ວທີ່ຕົວເອງເຮັດ. ສະຫຼຸບກໍຄື ພໍ່ແມ່ເຮັດກຳຊົ່ວ ຂໍ້ຕັດແຂນລິງ ເລີຍຕ້ອງເຫັນແບບນີ້ ຕ້ອງໄດ້ຟັງສຽງແບບນີ້. ສ່ວນລູກເຕົ້າເຄີຍຕັດແຂນຕັດຂາສັດອື່ນມາໃນອະດີດ ເວລາມັນສົ່ງຜົນກໍເລີຍເຮັດໃຫ້ຕ້ອງມາເປັນຄົນແຂນດ້ວນ ແລະ ມາປະກອບກັນ ທັງພໍ່ແມ່ລູກຄູ່ນີ້ນີ້ນະ ກຳມັນຈັດສັນເຂົ້າມາຫາກັນ. ເພິ່ນເລີຍມັກເວົ້າແບບນີ້ວ່າ ກຳມັງ ສັດເຕ ວິພະຊະຕິ ຍະທິທັງ ຫິນະປະນີຕະຕາຍະ. ກຳນັ້ນແຫຼະຍ່ອມຈັດສັນໃຫ້ບຸກຄົນປານີດຕ່ຳຊາມແຕກຕ່າງກັນ. ອັນແນວບໍ່ດີມັນກະຈັດສັນເຂົ້າໄປຫາແນວບໍ່ດີ. ສັງເກດເບິ່ງແມ ຄົນເຮົານະ ຄົນທຸກຍາກປາກໝອງ ກະແຮ່ງຈັດສັນໃຫ້ໄປເກີດໃນຕະກຸນທີ່ທຸກຍາກປາກໝອງນັ້ນອີກ. ນີ້ມັນກຳມັນຈັດສັນເນາະ. ເພາະສະນັ້ນເນາະ ກະຕອບໃຫ້ແບບນີ້ວ່າ ເຮົາເຮັດກຳດີ ເຮົາເຮັດກຳຊົ່ວ ເຮົາເອງຕ້ອງໄດ້ສະເຫວີຍຜົນຂອງກຳດີກຳຊົ່ວ. ຄົນອື່ນສະເຫວີຍແທນເຮົາບໍ່ໄດ້. ເຊັ່ນດຽວກັນ ຄົນອື່ນເຮັດກຳດີ ເຮັດກຳຊົ່ວ ເຮົາຈະໄປສະເຫວີຍຜົນດີຜົນຊົ່ວແທນເຂົາກໍບໍ່ໄດ້. ພຽງແຕ່ວ່າກຳມັນຈັດສັນເຂົ້າມາຫາກັນ. ກຳຂ້ອຍກໍຈັດສັນຂ້ອຍເອງ ກຳເຂົາກໍຈັດສັນເຂົາເອງ ແຕ່ວ່າມັນດັນພົວພັນກັນ ເປັນອ້າຍເປັນນ້ອງ ເປັນລູກເປັນເຕົ້າ ມີຄວາມເດືອດຮ້ອນໄປຕາມໆກັນ. ບາງຄອບຄົວຜູ້ດຽວໄປເຮັດບໍ່ດີ ຄອບຄົວລຳບາກທັງຄອບຄົວເລີຍກໍມີ ແບບນີ້ເນາະ. ກໍຕອບໃຫ້ແບບນີ້ເດີ ເຈົ້າຂອງຄຳຖາມເດີ ອະນຸໂມທະນາບຸນນຳຄຳຖາມເດີ. ນາງເພັດສະໄໝ ສີດາໄລ ກາບໄຫວ້ພະອາຈານ ຟັງແລ້ວສາທຸບຸນນຳພະອາຈານເດີຂ້ານ້ອຍ ສາທຸ. ບົວພັນ ຄຳອ້ນ ນ້ອມກາບສາທຸເຈົ້າຂ້າທ່ານພະອາຈານ ກຸງເທບຊັດເຈນດີເຈົ້າຂ້າ ສາທຸເດີ. ຂໍໃຫ້ມີຄວາມສຸກທຸກຜູ້ທຸກຄົນ. ຢ່າລືມເດີ ຍາດຕິທຳທ່ານໃດເຂົ້າມາແລ້ວກະແຊໄປເປັນທຳມະທານນຳ. ມີຄຳຖາມອັນໃດທີ່ຄິດວ່າຈະເປັນປະໂຫຍດກະຄອມເມັນມາຮ່ວມກັນສົນທະນາເນາະ. ອາມອນ ໄຊຍະເສນາ ຍາດຕິທຳທາງສະຫວັນນະເຂດເນາະ. ເສີມ ຊະຈະເລີນໂພເນາະ ແມ່ອອກເສີມ ຍາດຕິທຳທາງທົ່ງໂປ່ງພຸ້ນເລີຍເນາະ ແລະ ຍັນຊະນະແມ່ນບໍ່? ຂໍຖາມແດ່ພະອາຈານ ຄົນທີ່ມີແນວຄິດສໍ້ໂກງເງິນຜູ້ອື່ນ ເງິນບໍລິຈາກຕ່າງໆ ນຳໄປໃຊ້ຈ່າຍ ຈະພົບວິບາກກຳແນວໃດນໍ? ຄົນມັກສໍ້ໂກງຜູ້ອື່ນ ມັກເອົາເງິນບໍລິຈາກທີ່ຄົນບໍລິຈາກມາແລ້ວໄປເຮັດແນວທີ່ຕົວເອງຕ້ອງການ ເອີ້ນວ່າສໍ້ໂກງໄປ. ພະສຳມາສຳພຸດທະເຈົ້າຕັດໄວ້ໃນຄຳພີອັງຄຸດຕະລະນິກາຍເນາະ ພະອົງຕັດວ່າ ພິກຂຸທັງຫຼາຍ ອະທິນນາທານອັນບຸກຄົນຈະເລີນກະທຳໃຫ້ຫຼາຍແລ້ວ ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ. ໂທດຢ່າງເບົາທີ່ສຸດ ຍ່ອມເຮັດບຸກຄົນນັ້ນຜູ້ເກີດເປັນມະນຸດແລ້ວໃຫ້ເສື່ອມຈາກຊັບ. ມີເງິນມີທອງຫຼາຍປານໃດກໍຕາມເພິ່ນນີ້ນະ, ເວລາກຳຊົ່ວຂໍ້ອະທິນນາທານສົ່ງຜົນ, ດຽວກໍໄຟໄໝ້, ດຽວກໍນ້ຳຖ້ວມ, ດຽວກໍໂຈນລັກຂະໂມຍສໍ້ໂກງ, ດຽວກໍເຈົ້າໃຫຍ່ນາຍໂຕຮິບເອົານີ້ນັ້ນ, ດຽວກໍລູກເຕົ້າລ້າງຜານ, ດຽວກໍຊັບສົມບັດຫາຍເອງ, ດຽວກໍລືມບ່ອນມ້ຽນ. ນີ້ເປັນໂທດຂອງອະທິນນາທານ. ການທີ່ເຮົາໂກງເອົາເງິນໄປ ເອີ້ນວ່າອະທິນນາທານເນາະ, ເພາະຂອງນັ້ນ ເງິນຄຳນັ້ນມີເຈົ້າຂອງຫວງແຫນ ແລ້ວເຮົາໂກງໄປ ຍັກຍອກໄປ. ໂທດຢ່າງເບົາຂອງມັນກໍຄື ເຮັດໃຫ້ບຸກຄົນນັ້ນເສື່ອມຈາກຊັບ, ຫາເງິນມາຍາກລຳບາກປານໃດກໍຕາມເສຍຊະ, ເຮັດຮ້ານຄ້າ ເຮັດເຮືອນຊານລານແປ້ນຂຶ້ນມາ ໄຟໄໝ້ຊ້ຳຊະ, ບໍ່ກະນ້ຳຖ້ວມຖິ້ມຊະ, ບໍ່ກະມີຄົນມາຊູ ມາສໍ້ ມາໂກງ ມາກ່າວ ມາຕູເອົາ. ນີ້ແຫຼະເປັນໂທດຢ່າງເບົາຂອງມັນ. ໂທດຢ່າງໜັກພາໄປນະລົກໄດ້ພ້ອມເນາະ. ອັນນີ້ຕອບໃຫ້ແບບນີ້ເດີ. ແມ່ອະມອນເພິ່ນບອກວ່າ ສະຫວັນນະເຂດແຈ້ງດີ ສຽງດີ ເພິ່ນວ່າ ສາທຸເດີ. ຈັນສາຍບານເຮືອງ ຂ້ານ້ອຍອະນຸໂມທະນາບຸນນຳເດີຂ້ານ້ອຍ ສາທຸ. ແມ່ຕິ່ງປຽມມາໄລ ສາທຸ. ລາດສຸດາ ສາທຸ. ນ້ອງມິກກີ້ ແຕງໂມເນາະ ນ້ອງແຕງໂມ ສາທຸ. ນະມັດສະການພະອາຈານ ຂ້ານ້ອຍຟັງທຳຢູ່ບ້ານດອນລັບ ສຽງຊັດເຈນດີ ແຊເປັນທຳມະທານແລ້ວເດີຂ້ານ້ອຍ. ອະນຸໂມທະນາບຸນນຳແມ່ລາດເດີ ສາທຸບຸນນຳ. ສຸກິຕາ ແກ້ວບຸດສີ ນ້ອມກາບພະອາຈານ ສາທຸຂ້ານ້ອຍ ສາທຸ. ອິນຕາ ສົນດາລາ ນ້ອມກາບນະມັດສະການພະອາຈານ ຂ້ານ້ອຍແຊແລ້ວ ສາທຸເນາະ. ຜູ້ທີ່ເຂົ້າມາແລະແຊໄປແລ້ວ ຢ່າລືມເດີ ມີຄຳຖາມອັນໃດກໍຄອມເມັນເຂົ້າມາ. ບຸນລອນ ຊູລັດ ນ້ອມນະມັດສະການພະອາຈານ ຂ້ານ້ອຍຂໍໃຫ້ພະອາຈານອະນຸເຄາະຊ່ວຍອະທິບາຍບົດສວດມົນວິຮູປາເຂ ມັນແປ ມັນແບບໃດ ມັນມາແບບໃດ? ບໍ່ແມ່ນວິຮູປາເຂດອກ ວິຮູປັກເຂຫິເມ ເມດຕັງ ເມດຕັງ ອິລາປະເທຫິເມ ເປັນຕົ້ນແມ່ນບໍ່? ຈະເວົ້າຫຍໍ້ໆເດີ. ເພິ່ນເວົ້າເລື່ອງຂອງການຈະເລີນເມດຕາເນາະ. ເຄີຍມີພະກຸ່ມໜຶ່ງ ເພິ່ນໄປປະຕິບັດທຳຢູ່ປ່າ ເພິ່ນລະບໍ່ແຜ່ເມດຕາໃຫ້ສັດໃຫ້ສາເລີຍ. ໄປກໍປະຕິບັດທຳຢ່າງດຽວ ນັ່ງສະມາທິເດີນຈົງກົມແຫຼະ ແຕ່ວ່າບໍ່ແຜ່ເມດຕາ ບໍ່ຈະເລີນເມດຕາ. ປາກົດວ່າງູໂຕໜຶ່ງມັນມາເຫັນພະ ມັນກໍກັດພະຕາຍ. ມັນກັດພະຕາຍເລີຍເດ້. ພິກຂຸທັງຫຼາຍກໍແຈ້ງເລື່ອງນັ້ນແກ່ພະພຸດທະເຈົ້າ. ພະພຸດທະເຈົ້າກໍບອກວ່າ ທ່ານທັງຫຼາຍນີ້ນະ ບໍ່ຈະເລີນເມດຕາໃຫ້ພະຍາງູ ຄືພະຍານາກນັ້ນແຫຼະ. ໃຫ້ພວກທ່ານຈະເລີນເມດຕາໃຫ້ພະຍາງູເດີ. ກໍເລີຍປະທານບົດສວດນີ້ ວິຮູປັກເຂຫິເມ ເມດຕັງ ເມດຕັງ ອິລາປະເທຫິເມ ສັບພະຍາປຸດເຕຫິເມ ເມດຕັງ ເມດຕັງ ກັນຫາໂຄຕະມະເກຫິຈະ ເປັນຕົ້ນ. ຄວາມໝາຍມັນກໍຄືວ່າ ຂ້າພະເຈົ້າແຜ່ເມດຕາໃຫ້ພະຍາງູທັງສີ່ຕະກູນເດີ. ວິຮູປັກຂະ ເປັນຕົ້ນນັ້ນ. ສັດທັງຫຼາຍທີ່ມີສອງເທົ້າກໍຕາມ, ມີສີ່ເທົ້າກໍຕາມ, ມີຫຼາຍເທົ້າກໍຕາມ, ບໍ່ມີເທົ້າກໍຕາມ, ຂ້າພະເຈົ້າແຜ່ເມດຕາໃຫ້ພວກທ່ານ, ຂໍໃຫ້ພວກທ່ານມີຄວາມສຸກ. ພະພຸດທະເຈົ້າ, ພະທຳມະເຈົ້າ, ພະສັງຄະເຈົ້າ ມີຄຸນອະເນກອະນັນນັບປະມານບໍ່ໄດ້, ເພິ່ນກໍວ່າໄປແນວນີ້. ສະຫຼຸບງ່າຍໆກໍຄືແຜ່ເມດຕາໃຫ້ສັບພະສັດທັງຫຼາຍ. ແຜ່ເມດຕາໄປ, ສັດມີສອງເທົ້າ, ມີມະນຸດ, ມີເປັດໄກ່ເປັນຕົ້ນ, ກໍຂໍໃຫ້ມີຄວາມສຸກ. ສັດມີສີ່ເທົ້າ, ມີຊ້າງມ້າງົວຄວາຍເປັນຕົ້ນ, ກໍຂໍໃຫ້ມີຄວາມສຸກ. ສັດມີຫຼາຍເທົ້າ, ພວກຂີ້ເຂັບແມງງອດເປັນຕົ້ນ, ກໍຂໍໃຫ້ມີຄວາມສຸກ. ສັດບໍ່ມີເທົ້າ, ພວກງູພວກປາເປັນຕົ້ນ, ກໍຂໍໃຫ້ມີຄວາມສຸກ. ພະຍານາກຕະກູນໃດຕະກູນໜຶ່ງ, ສັດມີພິດຕະກູນໃດຕະກູນໜຶ່ງກໍຕາມ, ຂໍໃຫ້ພວກເຈົ້າມີຄວາມສຸກເດີ, ຂໍໃຫ້ພວກເຈົ້າມີຄວາມສຸກເດີ. ແບບນີ້ ນີ້ເປັນຫຍໍ້ໆ ຄວາມໝາຍຫຍໍ້ໆຂອງພະສູດສູດນີ້ເນາະ. ຫວັງວ່າຈະພໍເຂົ້າໃຈ. ເຮົາຄວນສູດດຸໆເດີ. ຄວນສູດໂດຍສະເພາະຢູ່ປ່າຢູ່ເຂົາ, ຄວນສູດໂຕນີ້. ສູດແລ້ວທຳຄວາມເຂົ້າໃຈນຳພ້ອມເນາະ. ສວດແລ້ວກໍທຳຄວາມເຂົ້າໃຈນຳວ່າມັນເປັນແນວໃດ. ອັນນີ້ສຳຄັນໄດ໋ ຄັນແຜ່ເມດຕາໃຫ້ພະຍາງູຢູ່ໃສກໍບໍ່ເດືອດຮ້ອນ. ວຽງຄຳອຸດສາ ນ້ອມກາບພະອາຈານທີ່ໃຫ້ທຳມະເປັນທານ. ຈະເລີນພອນເດີແມ່ວຽງຄຳເດີ. ອະນຸໂມທະນາບຸນນຳຍາດຕິທຳທາງບ້ານຫາດ. ກັບບ້ານແລ້ວແຫຼະເນາະ ເບິ່ງຊົງເນາະ. ດວງຕາ ສາທຸ. ນິຕິທອນ ໄຊວັດທະນະກິດຕິ ສະຫວັດດີຄັບຫຼວງພໍ່ ທຳຍັງໄງໃຫ້ຊິນກັບຄຳທີ່ຄົນອື່ນນິນທາຄັບ? ເຖິງແມ້ສິ່ງທີ່ຄົນອື່ນພູດ ເຮົາຮູ້ຕົວດີວ່າໄມ່ໃຊ່ເລື່ອງຈິງ ຫຼືເຮົາໄມ່ໄດ້ເປັນຢ່າງທີ່ເຂົາພູດ ແຕ່ກໍຍັງລົບກວນຈິດໃຈໃຫ້ໄມ່ສະຫງົບຢູ່ດີ. ເປັນທຳມະດານະໂຍມນະ ເປັນທຳມະດາ ໄມ່ວ່າໂຍມ ໄມ່ວ່າຄົນອື່ນ ໄມ່ວ່າອາດຕະມາ ຫຼືໃຄໆກໍຕາມ ຫາກໃສ່ໃຈໄດ້ໄມ່ດີຕອນໄຫນ ຄຳນິນທາກໍທຳຮ້າຍຈິດໃຈໄດ້ຕອນນັ້ນ ຊຶ່ງມັນເປັນປົກກະຕິ. ສະນັ້ນເຮົາກໍເລີຍຕ້ອງມາຝຶກນະ ຝຶກເຂົ້າໃຈວ່າມັນເປັນທຳມະດາ. ຢ່າວ່າແຕ່ເຮົາເລີຍ ພະຜູ້ມີພະພາກເຈົ້າຜູ້ເລີດທີ່ສຸດໃນໂລກຍັງຖືກນິນທາເລີຍ. ພະອົງເຄີຍຕັດພະສູດສູດໜຶ່ງກັບອະຕຸລະໃຊ່ໄໝ? ອະຕຸລະເອີຍ ຄົນທີ່ເຄີຍຜ່ານມາໃນອະດີດກໍຖືກນິນທາ, ຄົນທີ່ຈະມາໃນອະນາຄົດກໍຖືກນິນທາ, ປັດຈຸບັນນີ້ກໍຖືກນິນທາ. ຄົນຍ່ອມນິນທາຜູ້ນັ່ງນິ່ງບ້າງ, ຍ່ອມນິນທາຜູ້ພູດມາກບ້າງ, ຍ່ອມນິນທາຄົນທີ່ພູດພໍປະມານບ້າງ. ນັດຖິໂລເກອະນິນທິໂຕ ຜູ້ໄມ່ຖືກນິນທາໄມ່ມີໃນໂລກ. ສະນັ້ນຫາກເຮົາທຳຄວາມເຂົ້າໃຈບ່ອຍໆວ່າໄມ່ມີຫຼອກຄົນທີ່ໄມ່ຖືກນິນທາ, ທຳດີເຂົາກໍນິນທາ, ທຳໄມ່ດີເຂົາກໍນິນທາ, ໄມ່ທຳອະໄລເຂົາກໍນິນທາ, ເປັນເລື່ອງປົກກະຕິນະ. ສະນັ້ນສິ່ງທີ່ເຮົາຄວນທຳກໍຄືວ່າເຂົ້າໃຈມັນ ວ່າມັນເປັນຢ່າງນີ້ເປັນທຳມະດາ. ການເຂົ້າໃຈມັນຊື່ວ່າເຮົາເຂົ້າໃຈທຳມະ. ຕອນໄຫນທີ່ກໍຕາມທີ່ເຮົາໄມ່ເຂົ້າໃຈທຳມະ ຄືເຮົາກໍໄມ່ເຂົ້າໃຈມັນ ເຮົາກໍທຸກ. ຕອນທີ່ເຮົານຶກໄດ້ ໃສ່ໃຈໄດ້ ມັນກໍໄມ່ມີທຸກ. ຄຳພູດ ຄຳສັນລະເສີນກໍຕາມ ຄຳນິນທາກໍຕາມ ກໍເປັນພຽງລົມປາກທີ່ຖືກເປັ່ງອອກມາ. ສຸດທ້າຍແລ້ວມັນກໍດັບໄປ. ຈະຈິງຫຼືໄມ່ຈິງໄມ່ຮູ້ຫຼອກ ແຕ່ວ່າມັນໄມ່ທຳໃຫ້ເຮົາທຸກ ຖ້າຫາກເຮົາໃສ່ໃຈໄດ້ດີຂຶ້ນມານະ. ບາງທີນີ້ເຮົາຜິດຈິງ ເຮົາທຳໄມ່ດີຈິງ ເຂົານິນທາຈິງ ເຮົາກໍຈະໄມ່ທຸກ ຖ້າຫາກວ່າເຮົາໃສ່ໃຈເປັນ. ແຕ່ວ່າຜູ້ເປັນບັນດິດຕ້ອງປັບປຸງແກ້ໄຂນະ. ພະພຸດທະເຈົ້າບອກວ່າ ບຸກຄົນຜູ້ຈະຕິສິນນິນທາທ້ວງຕິງຄົນອື່ນເນີ້ຍ ຄວນປະກອບດ້ວຍອົງປະກອບຫ້າປະການ. ຫ້າປະການອະໄລບ້າງ? ຈະຕຳໜິດ້ວຍຄຳຈິງ, ຈະຕຳໜິຖືກກາລະເທສະ, ຈະຕຳໜິດ້ວຍຄຳພູດອ່ອນຫວານ, ຈະຕຳໜິດ້ວຍເລື່ອງທີ່ເປັນປະໂຫຍດ ແລະ ຈະຕຳໜິດ້ວຍຈິດທີ່ປະກອບດ້ວຍເມດຕາ. ຕ້ອງຕັ້ງອົງປະກອບຫ້າຢ່າງນີ້ໄວ້ນະ ກ່ອນທີ່ເຮົາຈະໄປຕຳໜິຄົນອື່ນ, ທ້ວງຕິງຄົນອື່ນ. ເຂົາຮຽກວ່າໂຈດນະ. ທີນີ້ຜູ້ທີ່ຖືກໂຈດກໍຕ້ອງມີທຳສອງປະການເໝືອນກັນ. ໜຶ່ງ ຈະໄມ່ໂກດ, ຈະໄມ່ໂກດ. ຖ້າຫາກເຂົາພູດຄວາມຈິງ ເຮົາມີຢູ່ຈິງໃນສິ່ງທີ່ເປັນໂທດ ເຮົາຈະປັບປຸງແກ້ໄຂ. ຫາກມັນໄມ່ຈິງກໍແລ້ວໄປ. ເຮົາກໍເລີຍຕ້ອງມີທຳຂໍ້ນີ້ດ້ວຍ. ຖ້າຫາກເຮົາໄມ່ມີທຳຂໍ້ນີ້ ເຮົາຈະປັບປຸງແກ້ໄຂຕົວເອງໄມ່ໄດ້ນະ. ພະສຳມາສຳພຸດທະເຈົ້າຕັດວ່າ ໂຍ ພາໂລ ມັນຍະຕີ ພັນລະຍັງ ປັນດິໂຕ ວາປິ ເຕນະ ໂສ ພາໂລ ຈະ ປັນດິຕະມານີ ສະເວ ພາໂລຕິ ວຸດຈະຕິ. ແປວ່າ ຄົນພານຜູ້ໂງ່ເຂລົາ ສຳຄັນຮູ້ຕົວວ່າຕົວເອງເປັນຄົນພານຜູ້ໂງ່ເຂລົາ, ເຂົາຍ່ອມເປັນບັນດິດໄດ້ ເພາະຄວາມສຳຄັນ ເພາະຄວາມຮູ້ຕົວນັ້ນ. ແຕ່ບຸກຄົນໃດເປັນຄົນພານ ກັບສຳຄັນຕົວເອງວ່າເປັນບັນດິດ, ພະພຸດທະເຈົ້າທັງຫຼາຍກໍຮຽກບຸກຄົນນີ້ວ່າຄົນພານນັ້ນແຫຼະ. ເຮົາກໍເລີຍຕ້ອງຕັ້ງຈິດໄວ້ສະເໝີວ່າ ເຂົາທ້ວງຕິງເປັນສິ່ງທີ່ດີແລ້ວ, ຖ້າມັນມີໂທດຈິງໃນເຮົາ ເຮົາຈະໄດ້ປັບປຸງແກ້ໄຂ. ແຕ່ຖ້າມັນໄມ່ມີຈິງຢູ່ໃນເຮົາ ມັນກໍໄມ່ເຫັນຈະເສຍຫາຍອະໄລນະ, ກໍເປັນເລື່ອງທຳມະດາເນາະ. ແ ຕ່ສິ່ງທີ່ຕ້ອງຄິດໃຫ້ລະອຽດຍິ່ງຂຶ້ນກວ່ານັ້ນກໍຄືວ່າ ທຸກສິ່ງທຸກຢ່າງມັນເກີດຂຶ້ນມັນກໍດັບໄປ. ອາດຕະມານີ້ເຈີບ່ອຍ ດຽວກໍມີຄົນສົ່ງຂໍ້ຄວາມມາດ່າ ວັນກ່ອນນີ້ກໍສົ່ງມາດ່າ ໂອ້ຍ ດ່າຕາມທີ່ເຂົາຕ້ອງການຈະດ່າແຫຼະນະ. ພໍອາລົມເຂົາດີ ເຂົາກໍບອກວ່າ ຂໍໂທດນະ ທີ່ສົ່ງໄປ ຢ່າໃຫ້ຄົນອື່ນດູນະ. ພໍມາອີກວັນໜຶ່ງກໍໂທມາດ່າອີກແລ້ວ ກໍສົ່ງຂໍ້ຄວາມມາດ່າອີກແລ້ວ. ເອີຍ ມັນເປັນອະໄລຄົນເຮົານີ້ ກໍຕ້ອງຍອມຮັບຄວາມຈິງວ່າ ອໍ ເຮົາທຳກຳຊົ່ວມາໃນອະດີດ ເຮົາເຄີຍດ່າຄົນອື່ນເຂົາ ເຄີຍພູດຈາຫຍາບຄາຍກັບຄົນອື່ນເຂົາ ແລະ ເຮົາທຳຈິງໆ ໄມ່ນ້ອຍດ້ວຍທີ່ຜ່ານມາ. ມັນກໍຕ້ອງໂດນຢ່າງນີ້ແຫຼະ ມັນສົມເຫດສົມຜົນແລ້ວ. ບາງທີກໍນັ່ງຍິ້ມນະ ອາດຕະມາເຫັນເຂົາດ່າແລ້ວກໍຍິ້ມ ເອີ ມັນສົມເຫດສົມຜົນຈິງໆ. ເຮົາເຄີຍດ່າຄົນອື່ນມາ ເຮົາເຄີຍພູດຄຳຫຍາບກັບຄົນອື່ນມາ ເຄີຍຕິฉิນນິນທາຄົນອື່ນມາ ມັນກໍເປັນຢ່າງນີ້ແຫຼະ ທຳມະດານະ. ເຮົາກໍໄມ່ຕ້ອງຄິດມາກຫຼອກ ແຕ່ວ່າທຳມະດາຂອງປຸຖຸຊົນ ຕອນທີ່ມັນຄິດໄດ້ມັນກໍໄມ່ເປັນໄລ ແຕ່ຕອນທີ່ມັນຄິດໄມ່ໄດ້ມັນກໍຢ່າງນີ້ແຫຼະ ມັນກໍຕ້ອງທຸກຢ່າງນີ້ແຫຼະ. ເຮົາກໍເລີຍຕ້ອງຝຶກຄິດ ຄິດດີໆ. ຄຳວ່າຝຶກກໍຄືຕ້ອງທຳບ່ອຍໆ ໃສ່ໃຈບ່ອຍໆ ໃສ່ໃຈເລື້ອຍໆ ໃສ່ໃຈບ່ອຍໆ ໃສ່ໃຈເລື້ອຍໆ ໄອ້ຄວາມຄິດແບບນັ້ນມັນກໍມານ້ອຍລົງ ຄວາມຄິດທີ່ມັນດີໆ ມັນກໍມາມາກຂຶ້ນນະ. ອັນນີ້ຕອບໃຫ້ຢ່າງນີ້ນະ. ໝູນ້ອຍປາກຣິມ ນ້ອມກາບນະມັດສະການພະອາຈານ ອະນຸໂມທະນາເຈົ້າຂ້າ ສາທຸດ້ວຍ. ເພື່ອນຈິດ ສາທຸ. ລັດດາພອນ ແດນຫັນສາ ສາທຸ. ຍາດຕິທຳທາງເມືອງປາກລາຍເນາະ. ນາງບຸນ ໄຊຍະວົງ ນ້ອມນະມັດສະການພະອາຈານ ຂ້ານ້ອຍຟັງຢູ່ເມືອງບໍລິຄັນ ແຂວງບໍລິຄຳໄຊ ແຊເປັນທຳມະທານແລ້ວເດີຂ້ານ້ອຍ ສາທຸ. ທອງຄຳ ແກ້ວມະນີວົງ ແມ່ເບີ ແກ້ວເມືອງເໜືອ ສາທຸ. ພະລາດອນ ຈັນທະວົງ ຈັນດາວົງ ອະນຸໂມທະນາ ສາທຸ ສາທຸເດີ. ຕາດຳ ພູວົງສີ ນ້ອມກາບອະນຸໂມທະນາ ສາທຸ ສາທຸ. ຍາດຕິທຳທາງເມືອງປາກລາຍ ຂໍໃຫ້ມີຄວາມສຸກກັນໝົດສູ່ຜູ້ສູ່ຄົນ. ບໍ່ໄດ້ໄປປາກລາຍດົນແລ້ວເດ້ນີ້. ແກ່ນຈັນ ໝັ້ນທີເລີດ ໂຍມແມ່ແກ່ນຈັນ ນ້ອມກາບນະມັດສະການພະອາຈານ ສຽງດີ ຂ້ານ້ອຍແຊເປັນທຳມະທານແລ້ວເດີ. ອະນຸໂມທະນາບຸນນຳແມ່ແກ່ນຈັນເດີ. ມື້ເຊົ້ານີ້ເພິ່ນກໍມາເນາະ ມາຮ່ວມຖວາຍທານ ມາຮ່ວມເທເສົາເຈດີ ພຸດທັງກຸລະເຈດີນະ. ແປ້ງ ແປ້ງຍົງ ນ້ອມກາບນະມັດສະການພະອາຈານ ອະນຸໂມທະນາ ສາທຸເຈົ້າຂ້າ ສາທຸ. ໄກ້ພອນ ກາບນະມັດສະການອາຈານ ຂ້ານ້ອຍຂໍໂອກາດຖາມ ເຮືອນໃກ້ວັດມີຕົ້ນໂພ ຖືກຫຼັງຄາ ຖ້າເຮົາຕັດຖິ້ມຊິບາບບໍ່ຂ້ານ້ອຍ? ບາບມັນໄປເບິ່ງຢູ່ທີ່ວ່າເຈດຕະນາດີຫຼືບໍ່ດີເນາະ. ເບິ່ງທີ່ເຈດຕະນາ ບາບບຸນຢູ່ທີ່ເຈດຕະນາເດ້. ຄັນເຈດຕະນາດີກໍບໍ່ບາບ ເຈດຕະນາບໍ່ດີກໍບາບ. ແຕ່ທີ່ນີ້ນີ້ເຮົາຊິໄປຕັດຫັ້ນນະ ເຮົາຕັດອີ່ຫຍັງ? ເຮົາກໍຕ້ອງເບິ່ງ ຕົ້ນໂພນັ້ນເຂົາປູກເປັນເຈດີບໍ່? ຫາກຕົ້ນໂພຕົ້ນນີ້ເຂົາປູກເປັນເຈດີ ເຂົານຳເມັດນຳຕົ້ນມັນມາຈາກມະຫາໂພທິເຈດີທີ່ພະພຸດທະເຈົ້າປະທັບຕັດສະຮູ້ນັ້ນ ເຂົາມາປູກເພື່ອເປັນເຈດີກາບໄຫວ້ສັກກາລະບູຊາ ແລ້ວເຮົາໄປຕັດ ອັນນີ້ມັນຈະມີໂທດເດ້ ມັນຈະມີໂທດເນາະ. ແຕ່ຫາກເປັນຕົ້ນໂພທົ່ວໄປ ມັນຂຶ້ນເອງຂອງມັນຕາມທຳມະຊາດນັ້ນແຫຼະ ຢູ່ສະຖານທີ່ຕ່າງໆ ອັນນີ້ມັນກໍບໍ່ໄດ້ຜິດຫຍັງ ເພາະມັນບໍ່ໄດ້ແມ່ນເຈດີ. ແຕ່ຫາກຕັດຕົ້ນໂພທີ່ເປັນເຈດີ ມີໂທດເນາະ ມີໂທດເໝືອນກັບທຳຮ້າຍພະພຸດທະເຈົ້າພຸ້ນເດ້. ອັນນີ້ຕອບໃຫ້ແບບນີ້ເດີ. ຍາດຕິທຳທຸກທ່ານເລີຍທີ່ເຂົ້າມາແລ້ວ ທີ່ໄດ້ອ່ານຊື່ ຫຼືບໍ່ໄດ້ອ່ານຊື່ກໍຕ້ອງຂໍອະໄພນຳເນາະ ເພາະວ່າເຂົ້າມາຫຼາຍຄົນ. ຢ່າລືມເດີ ແຊໄປເປັນທຳມະທານນຳ. ມີຄຳຖາມອັນໃດກໍຄອມເມັນມາຮ່ວມສົນທະນາກັນ. ອາຍຸບໍວອນ ກາບນະມັດສະການພະອາຈານຄັບຜົມ ຂໍໂອກາດຄັບ. ເຄີຍໄດ້ຍິນວ່າ ຖ້າເຮົາຮັກສາສິນຫ້າໄດ້ຕະຫຼອດ ແລະ ສະໝ່ຳສະເໝີ ຈະສົ່ງຜົນໃຫ້ເຮົາເປັນໂສດາບັນ. ແຕ່ຖ້າເຮົາຮັກສາສິນຫ້າດ້ວຍມື ດ້ວຍມີອາຊີບເປັນນັກເຕັ້ນລຳ ນັກຮ້ອງດ້ວຍ ຈະສາມາດເປັນໂສດາບັນໄດ້ໄໝຄັບ? ກາບຂອບພະຄຸນໃນຄວາມເມດຕາຄັບຜົມ. ຮັກສາສິນຫ້າໄດ້ບໍລິສຸດບໍລິບູນ ຈະເປັນໂສດາບັນໄດ້ໄໝ? ອາດຕະມາມັກຈະພູດຢູ່ສະເໝີວ່າ ການເປັນໂສດາບັນເນີ້ຍ ໄມ່ໃຊ່ການຮັກສາສິນຫ້າ ໄມ່ໃຊ່ການຮັກສາສິນແປດ ໄມ່ໃຊ່ການຮັກສາສິນຂອງພະພິກສຸ. ການເປັນໂສດາບັນຄືການລະກິເລດ ລະກິເລດ. ແຕ່ກິເລດເນີ້ຍ ມັນໄມ່ໄດ້ລະດ້ວຍທານ ມັນໄມ່ໄດ້ລະດ້ວຍສິນ. ກິເລດຕົວນີ້ມັນຕ້ອງລະດ້ວຍມັກ ລະດ້ວຍໂສດາປັດຕິມັກເປັນຕົ້ນ. ສະນັ້ນ ຈະມີສິນຫ້າບໍລິບູນຫຼືໄມ່ບໍລິບູນ ໄມ່ໃຊ່ເງື່ອນໄຂຂອງການເປັນໂສດາບັນ. ຢູ່ທີ່ວ່າລະກິເລດແບບສະໝຸດເສດຫຼືເປົ່ານະ. ການລະກິເລດນະ ມັນກໍເລີຍຕ້ອງມີອົງປະກອບ. ພະພຸດທະເຈົ້າເລີຍສະແດງອົງຂອງໂສດາບັນເອົາໄວ້ ຮຽກວ່າໂສຕາປັດຕິຍັງຄະທຳ. ພິກສຸທັງຫຼາຍ, ໂສຕາປັດຕິຍັງຄະທຳສີ່ປະການນີ້ ສີ່ປະການເປັນໄສນ? ໜຶ່ງ ການຄົບບັນດິດ, ສອງ ການຟັງທຳຂອງບັນດິດ, ສາມ ການໃສ່ໃຈໂດຍແຍບຄາຍ, ສີ່ ການປະຕິບັດທຳເບື້ອງຕົ້ນໃຫ້ສົມຄວນແກ່ທຳເບື້ອງປາຍ. ນີ້ແຫຼະອົງປະກອບຂອງຄວາມເປັນໂສດາບັນສີ່ປະການນະ. ໂສຕາປັດຕິຍັງຄະທຳທີ່ເປັນເຫດມີຢູ່ສີ່ຢ່າງນີ້ໂຍມ. ເມື່ອຄຸນຄົບບັນດິດ, ຟັງທຳຂອງບັນດິດ, ໃສ່ໃຈແຍບຄາຍ, ປະຕິບັດທຳຢ່າງຖືກຕ້ອງ, ຈະເລີນສິນ, ສະມາທິ, ປັນຍາໄດ້ສົມບູນ, ມັນກໍປະຫານກິເລດເປັນໂສດາບັນໄດ້. ຫຼັງຈາກບັນລຸໂສດາບັນແລ້ວ ກໍຈະມີອົງປະກອບໃໝ່ ຄື ມີຄວາມເຫຼື້ອມໃສຢ່າງລົງໝັ້ນໃນພະພຸດ ພະທຳ ພະສົງ, ມີສິນທີ່ພະອະລິຍະເຈົ້າຮັກໃຄ່, ໄມ່ຂາດ ໄມ່ທະລຸ ໄມ່ດ່າງ ໄມ່ພ້ອຍ, ເປັນໄທ ໄມ່ຖືກຕັນຫາ ແລະ ທິດຖິຄອບງຳ, ເປັນໄປເພື່ອສະມາທິ. ສະນັ້ນ ຖ້າຫາກລະກິເລດໄດ້ແລ້ວນີ້ ເປັນໂສດາບັນແລ້ວ, ລະສັກກາຍະທິດຖິ ວິຈິກິດສາ ສີລະພັດຕະປະລາມາດ ອິດສາມັດສະລິຍະ ຮຽບຮ້ອຍແລ້ວເນີ້ຍ ມັນຈະມີສິນຫ້າບໍລິບູນ, ຈະມີຄວາມເຫຼື້ອມໃສຢ່າງລົງໝັ້ນໄມ່ຫວັ່ນໄຫວ, ຈະຍິນດີໃນການໃຫ້ທານແບ່ງປັນ, ຮູ້ແຈ້ງອະລິຍະສັດສີ່ແລ້ວເປັນຢ່າງນີ້. ການລະກິເລດ, ການຮູ້ແຈ້ງອະລິຍະສັດສີ່ຕາມຄວາມເປັນຈິງດ້ວຍປັນຍາອັນຊອບ ຄືມັກຄະຍານ ຈຶ່ງຈະເປັນໂສດາບັນ. ແຄ່ຮັກສາສິນດີ ໄມ່ໃຊ່ວ່າຈະຕ້ອງເປັນໂສດາບັນນະໂຍມນະ, ໄມ່ໃຊ່ຢ່າງນັ້ນ. ໃຫ້ເຮົາຄິດກັນໃໝ່ນະ, ໃຫ້ເຮົາຄິດກັນໃໝ່ເນາະ. ຮັກສາສິນດີ ດີໄໝ? ດີມາກ. ແຕ່ແຄ່ຮັກສາສິນເປັນໂສດາບັນໄດ້ໄໝ? ຕອບວ່າໄມ່ໄດ້. ຕ້ອງມີປັນຍາຕັດສະຮູ້, ຮູ້ແຈ້ງນິບພານ ຈຶ່ງຈະບັນລຸໂສດາບັນໄດ້ເນາະ. ອັນນີ້ຕອບໃຫ້ແບບນີ້ນະ. ເພັດແກ້ວ ມາລາວົງ ນ້ອມນະມັດສະການພະອາຈານ ສາທຸ. ຂ້ານ້ອຍຂໍອະນຸຍາດຖາມ ວິໄນ ພະສູດ ອະພິທຳແມ່ນຫຍັງ? ຂໍພະອາຈານເມດຕາຊ່ວຍອະທິບາຍໃຫ້ຂ້ານ້ອຍແດ່. ວິໄນ ພະສູດ ອະພິທຳ ສາມຢ່າງ ເພິ່ນເອີ້ນວ່າ ຕິປິຕະກະ ເຮົາເອີ້ນວ່າພະໄຕປິດົກເນາະ. ພະວິໄນກໍຄືຂໍ້ແນະນຳ ສິ່ງທີ່ພະພຸດທະເຈົ້າແນະນຳໃຫ້ພະພິກຂຸ ສາມະເນນ ຫຼື ພິກຂຸ ພິກຂຸນີ ຜູ້ອອກບວດຈາກເຮືອນເປັນບັນພະຊິດຕ້ອງປະພຶດຕາມ ເອີ້ນວ່າວິໄນ. ວິໄນແປວ່າຂໍ້ແນະນຳເນາະ. ຄັນພາສາຊາວໂລກປັດຈຸບັນນີ້ກໍຄືກົດໝາຍຂອງພະພິກຂຸນະ ໂດຍຕົງ. ພະສູດ ພະສູດກໍໝາຍເຖິງສິ່ງທີ່ພະຜູ້ມີພະພາກເຈົ້າສະແດງຫຼັ່ງອອກມາເຊິ່ງປະໂຫຍດ ມີການສະແດງໂດຍເປັນບຸກຄະລາທິຖານໂດຍສ່ວນຫຼາຍເນາະ, ສະແດງເລື່ອງລາວຕ່າງໆ, ສະແດງເນື້ອອັດເນື້ອທຳຕ່າງໆ, ອັນນີ້ເອີ້ນວ່າພະສູດ. ສ່ວນອະພິທຳແປວ່າທຳອັນຍິ່ງ, ຍິ່ງກວ່າພະສູດ, ຍິ່ງກວ່າພະວິໄນ. ຍິ່ງແນວໃດລະ? ອະພິທຳເວົ້າແຕ່ຄວາມເປັນຈິງຕາມທຳມະຊາດ, ບໍ່ເວົ້າສັດ, ບໍ່ເວົ້າບຸກຄົນ, ບໍ່ເວົ້າຕົວຕົນ, ບໍ່ວ່າເຮົາ, ບໍ່ເວົ້າເຂົາ, ບໍ່ວ່າເລື່ອງກ່ຽວກັບສົມມຸດເລີຍ. ພະສູດນີ້ສົມມຸດ, ວິໄນນີ້ສົມມຸດ, ແຕ່ອະພິທຳນີ້ປະລະມັດ ສະພາວະນະ, ເວົ້າແຕ່ເລື່ອງຂອງຮູບຮ່າງກາຍ, ເວົ້າແຕ່ເລື່ອງຂອງສິ່ງທີ່ເກີດຂຶ້ນທາງໃຈເນາະ ແລະກະນິບພານ. ອັນນີ້ເອີ້ນວ່າອະພິທຳ. ອະພິທຳຈຶ່ງເວົ້າຢູ່ສີ່ຢ່າງ: ຈິດໃຈ, ເອີ້ນວ່າຈິດ. ເຈຕະສິກ ສິ່ງທີ່ມີໃນໃຈ ຄວາມໂລບ ຄວາມໂກດ ຄວາມຫຼົງບໍ ສະຕິປັນຍາບໍ ອັນນີ້ເອີ້ນວ່າສິ່ງທີ່ມີໃນໃຈ. ຮູບ ຮ່າງກາຍທັງໝົດ ແລະ ນິບພານ. ເອີ້ນສີ່ຢ່າງນີ້ວ່າປະລະມັດທະທຳ ທຳອັນຍິ່ງ. ຍິ່ງແນວໃດລະ? ມັນບໍ່ວິປະລິດແປຜັນ ມັນເຄີຍເປັນແບບໃດ ມັນເປັນຂອງມັນຢູ່ແບບນັ້ນທຸກເວລານະ. ຕອບໃຫ້ແບບນີ້ເດີ. ນີ້ເອີ້ນວ່າ ພະວິໄນ, ພະສູດ, ພະອະພິທຳ ກໍໝາຍເຖິງຄຳສອນຂອງພະພຸດທະເຈົ້າທີ່ແບ່ງເປັນສາມປິດົກ ວິໄນປິດົກ, ສຸດຕັນຕະປິດົກ, ອະພິທຳປິດົກເນາະ. ຈິນຕະນາ ແສງຄຳຍອງ ນ້ອມກາບສາທຸ ດີໃຈມື້ນີ້ໄດ້ໄປໃຫ້ທານ ເຮັດເສົາສາລານຳພະອາຈານ. ໜ້າຈະເປັນເສົາເຈດີແມ່ນບໍ່ ແມ່ຈິນຕະນາ? ເຈດີເດີ ບໍ່ແມ່ນສາລາ. ສາລາຕ້ອງໂຕກຳລັງມຸງຫຼັງຄາເນາະ. ພົມມະນີ ລັດຕະນະລັງສີ ນ້ອມກາບນະມັດສະການພະອາຈານ ຂ້ານ້ອຍຂໍອະນຸໂມທະນາບຸນນຳເດີ ຂ້ານ້ອຍແຊແລ້ວເດີ. ອະນຸໂມທະນາບຸນນຳເຊັ່ນກັນເດີ. ທຸກຄົນທຸກທ່ານເລີຍເຂົ້າມາ. ລັນດອນ ນ້ອມກາບນະມັດສະການພະອາຈານ ສາທຸ. ລັດດາວັນ ອ່ອນນະວົງ ສາທຸ ສາທຸ ພະອາຈານ ຟັງຈາກທ່າແຂກ ສາທຸ. ວຽງສະຫວັນ ວຽງນິດາ ນົງ ທະວີສານ ກາບສາທຸຈ້າ ພະອາຈານ ຟັງຈາກໄທເຈົ້າຂ້າ ຊັດເຈນດີ ສາທຸດ້ວຍນະ. ເອົາ ກໍຄຳຖາມໃໝ່ບໍ? ວີລະບຸນຄອງ ກາບນະມັດສະການຄັບຜົມ. ເງິນທີ່ຫາມາໄດ້ໄມ່ບໍລິສຸດ ເຊັ່ນ ຄ້າຂາຍຢາບ້າ ແຕ່ນຳເງິນນັ້ນໄປຄ້າຂາຍຮ່ຳລວຍແລ້ວນຳເງິນນັ້ນມາທຳບຸນ ຈະໄດ້ບຸນເຕັມທີ່ ໄດ້ອານິສົງເຕັມໄໝຄັບ? ຖາມວ່າ ຖ້າຫາກເງິນໄດ້ມາດ້ວຍຄວາມໄມ່ບໍລິສຸດ ການຄ້າຢາບ້າ ການຄ້າປະເວນີ ການທຳສິ່ງທີ່ໄມ່ດີຕ່າງໆ ແລ້ວໄດ້ເງິນມາ ແລ້ວກໍນຳເງິນນັ້ນແຫຼະໄປຕໍ່ຍອດທຳມາຄ້າຂາຍຢ່າງອື່ນ ແລ້ວກໍໄດ້ເງິນມາດ້ວຍຄວາມບໍລິສຸດແລ້ວ. ທີນີ້ຖາມວ່າເງິນນັ້ນນະ ໃຊ້ທຳບຸນຈະໄດ້ບຸນເຕັມທີ່ໄໝ? ຕ້ອງແຍກກັນໃຫ້ຂາດນະ ແຍກກັນໃຫ້ຂາດເລີຍ. ບຸນກັບບາບມັນຈະໄມ່ປະປົນກັນ. ຕອນເປັນບາບກໍຄືເປັນບາບ, ຕອນເປັນບຸນກໍຄືເປັນບຸນ. ຢ່າງເຊັ່ນ ຕອນທີ່ເຮົາໄປຂ້າປາ, ຕອນທີ່ເຮົາຂ້າປາເນີ້ຍ ຄຸນຈະມີເຫດຜົນອະໄລກໍຕາມ ເປັນບາບແນ່ນອນ. ຫຼັງຈາກຄຸນຂ້າປາແລ້ວ ນຳປານັ້ນໄປລ້ຽງມານດາ, ລ້ຽງບິດາ, ໄປລ້ຽງບຸດພັນລະຍາ ກໍແນ່ນອນ ກໍເປັນບຸນ, ຕອນນັ້ນເປັນບຸນນະ ເປັນບຸນໄປ. ຫາກຄຸນນຳໄປໃຫ້ທານແກ່ພະພິກສຸເປັນຕົ້ນ, ຄຸນກໍໄດ້ບຸນເພີ່ມຂຶ້ນໄປອີກ ເພາະສິນທ່ານບໍລິສຸດຂຶ້ນ. ແຕ່ວ່າສິນຂອງເຮົາບໍລິສຸດໄໝລະ? ເພາະເຮົາຂ້າຢູ່. ສິນຂອງເຮົາກໍໄມ່ບໍລິສຸດ. ເມື່ອສິນຂອງເຮົາໄມ່ບໍລິສຸດ ຖາມວ່າທານເຮົາຈະບໍລິສຸດໄໝ? ມັນກໍໄມ່ບໍລິສຸດ. ທານທີ່ຈະມີຜົນໃຫຍ່ ມີອານິສົງໃຫຍ່ກໍຄື ຜູ້ໃຫ້ເປັນຜູ້ມີສິນດ້ວຍ, ຊັບໄດ້ມາດ້ວຍຄວາມບໍລິສຸດດ້ວຍ ແລະກໍຜູ້ຮັບທານເປັນຜູ້ມີສິນບໍລິສຸດດ້ວຍເນາະ ເພາະມັນໄມ່ເກືອກກົ້ວດ້ວຍອະກຸສົນ. ແຕ່ວ່າຖ້າຫາກເຮົາເຖິງແມ່ນວ່າຈະທຳອະກຸສົນມາ, ສົມມຸດມີຄົນຄົນໜຶ່ງໄປຂ້າສັດແລ້ວກໍໄປຂາຍ. ຖາມວ່າຂະໂມຍເຂົາໄໝລະ? ກໍໄມ່ໄດ້ຂະໂມຍນະ, ກໍໄປແລກມາ, ເຂົາກໍເອົາເງິນຊື້ຢ່າງຖືກຕົວບົດກົດໝາຍຢູ່. ແຕ່ຖາມວ່າເງິນນັ້ນໄດ້ມາດ້ວຍຄວາມບໍລິສຸດເຫຼີ? ເມື່ອມີການຂ້າເຂົາແລ້ວເອົາໄປແລກເງິນ, ກໍຕອບວ່າມັນໄມ່ບໍລິສຸດຫຼອກ. ຕ່າງກໍແຕ່ວ່າມັນໄມ່ຜິດກົດໝາຍບ້ານເມືອງເທົ່ານັ້ນເອງນະ. ຫຼາຍໆຢ່າງມັນເປັນແບບນີ້. ແຕ່ຕອນທີ່ໂຍມບາງທ່ານໄດ້ເງິນມາແລ້ວກໍໄປຖວາຍທານ, ຫາວັດຖຸອຸປະກອນ, ຂ້າວນ້ຳ ເປັນຕົ້ນໄປ. ຕອນທີ່ເຂົາຖວາຍບູຊາພະສົງນັ້ນ, ໂອ້ຍ ເຂົາໃສ່ໃຈໄດ້ດີມາກເລີຍ. ບຸນມັນກໍເຕັມທີ່ຂອງມັນນັ້ນແຫຼະ ໃນຖານະນັ້ນ. ແຕ່ວ່າຄຸນຕ້ອງສະເຫວີຍຜົນຂອງຄວາມຊົ່ວດ້ວຍ ເພາະຄຸນໄປຂ້າມາ. ຫາກເຮົາມາຖາມກັນຕົງໆເລີຍ, ສະໄໝກ່ອນໂນ້ນນະ, ພະລາຊາຄອບຄອງແຕ່ລະພະນະຄອນ, ແຕ່ລະພະນະຄອນ, ເຫັນພະນະຄອນອື່ນອ່ອນແອກໍຍົກທັບໄປຕີ ໄປຂ້າຟັນລັນແທງ, ຍຶດເອົາລາຊະສົມບັດຂອງພະລາຊາອົງອື່ນມາ. ຖາມວ່າໄດ້ມາດ້ວຍຄວາມບໍລິສຸດເຫຼີ? ເມື່ອມີການຂ້າ ມີການແກງຢ່າງນີ້, ກໍຕອບວ່າໄມ່ໄດ້ມາດ້ວຍຄວາມບໍລິສຸດຫຼອກ. ເພາະອະໄລ? ເພ າະມີການຂ້າແລ້ວໄດ້ມາ ໃຊ່ໄໝ? ແຕ່ຕອນທີ່ເຂົາໄດ້ມາແລ້ວ ເຂົາກໍບູຊາພະສົງດ້ວຍຈິດໃຈທີ່ບໍລິສຸດ. ເຂົາໃສ່ໃຈໄດ້ວ່າຂອງນັ້ນເຂົາໄດ້ມາດ້ວຍຄວາມບໍລິສຸດ. ກຸສົນມັນກໍເກີດໄດ້ ແຕ່ວ່າຕ້ອງໄປຮັບໂທດຂໍ້ການຂ້າໄດ້ໄໝ? ການແຍ່ງຊິງດ້ວຍໄໝ? ຂໍ້ນັ້ນມັນກໍຕ້ອງໄດ້. ກໍເໝືອນກັບການຂ້າປາໄປທຳບຸນນີ້ແຫຼະໂຍມ. ຂ້າເສີຍໆ ມັນກໍບາບເສີຍໆ. ຂ້າແລ້ວຖວາຍທານ ມັນກໍໄດ້ບຸນຕອນຖວາຍທານ. ແຕ່ວ່າການຂ້າຕ້ອງນຳຄຸນໄປອະບາຍນະ. ຕອນທີ່ຄຸນໃຫ້ທານ ກຸສົນນັ້ນນຳຄຸນໄປສຸຄະຕິໄດ້. ແລ້ວແຕ່ວ່າຕົວໄໜມັນຈະໄດ້ສົ່ງຜົນກ່ອນ. ມັນໄມ່ປະປົນກັນດ້ວຍເນາະ. ເພາະສະນັ້ນເນາະ ທານຈະບໍລິສຸດຫຼືໄມ່ບໍລິສຸດກໍຢູ່ທີ່ໃຈເຮົານີ້ແຫຼະ. ວ່າໃຈເຮົາຕອນນັ້ນມັນບໍລິສຸດໄໝຕອນໃຫ້ໄປ. ແຕ່ຊັບນັ້ນມັນກໍອາດຈະມາຖືກທາງບ້າງ ໄມ່ຖືກທາງບ້າງນະ. ຖ້າຫາກມາໄມ່ຖືກທາງ ໄປປະກອບດ້ວຍອະກຸສົນ ມັນກໍຕ້ອງສະເຫວີຍຜົນຂອງອະກຸສົນນັ້ນດ້ວຍ. ທ່ານກໍເລີຍບອກວ່າກຸສົນນັ້ນຈະມີກຳລັງອ່ອນລົງໄປດ້ວຍ ຖ້າຫາກວ່າຊັບໄດ້ມາດ້ວຍຄວາມໄມ່ບໍລິສຸດ. ກໍຕອບໃຫ້ແບບນີ້ເນາະ. ເກສອນສະຫວັນ ສັງສິນໄຊ ນະມັດສະການພະອາຈານ ນ້ອມຮັບຟັງທຳເຈົ້າຄ່ະ. ໄດ້ແຊເປັນທຳມະທານແລ້ວ ສາທຸ. ຈິນຕະນາ ອ່ອງມະລິ ສາທຸ. ທະນະວະໂຣ ຫຼືວ່າຖານະວະໂຣນະ. ຂໍໂອກາດຄັບພະອາຈານ ຖ້າຮູ້ວ່າຕົວເອງມີເວລາໄມ່ມາກແລ້ວ ຄວນທຳໃຈຢ່າງໃດຄັບ ແລະ ຈະປະພຶດຕົວຢ່າງໃດດີຄັບ? ໂອ້ ອັນນີ້ຕອບຍາກນີ້ນະ. ຫາກຮູ້ຕົວເອງວ່າມີເວລາໄມ່ມາກແລ້ວ ຄວນທຳອະໄລ? ຄົນສະຫຼາດກໍຕ້ອງຣີບຂົນຂວາຍໃນຄຸນງາມຄວາມດີທຸກປະການ, ໃຊ້ເວລາຢູ່ທີ່ເຫຼືອຢູ່ທຸກວິນາທີໃຫ້ມີປະໂຫຍດທີ່ສຸດນະ. ແຕ່ສິ່ງທີ່ສຳຄັນຢ່າງຍິ່ງເລີຍກໍຄືການເຝົ້າລະວັງຈິດໃຈຂອງຕົວເອງໃຫ້ໄມ່ຄິດຊົ່ວ ອັນຈະເປັນເຫດໃຫ້ພູດຊົ່ວ ທຳຊົ່ວ. ເພາະວ່າເຮົາທຳບຸນມາກແຄ່ໄໜກໍຕາມໂຍມ ເວລາໃກ້ຕາຍເນີ້ຍ ຖ້າໃຈເສຍຫາຍ ມັນກໍໄປອະບາຍໄດ້ ໄປອະບາຍທຸກຄະຕິວິນິບາດນະລົກໄດ້. ໄມ່ໃຊ່ວ່າທຳດີມາຕະຫຼອດຊີວິດແລ້ວ ຕອນໃກ້ຕາຍເນີ້ຍ ຕອນບັ້ນປາຍຊີວິດເນີ້ຍ ฉัນຂໍທຳຊົ່ວບ້າງເຖາະ ໄມ່ໄດ້ນະ. ຫາກວ່າຄວາມຊົ່ວມັນມາປາກົດຕອນເຮົາໃກ້ຈະຕາຍເນີ້ຍ ມັນກໍຕ້ອງຕົກນະລົກຢູ່ດີ. ທຳບຸນມາມາກ ມັນກໍຕ້ອງຕົກນະລົກ. ເຫັນໄໝລະ ນາງມັນລິກາ ພັນລະຍາມະເຫສີຂອງພະເຈົ້າປະເສນທິໂກສົນ ທຳບຸນ ໂອ້ຍ ທຳບຸນເນີ້ຍ ໄມ່ມີໃຄທຳສະເໝີເໝືອນແກ. ແກໃຫ້ທານຄັ້ງໜຶ່ງ ຮຽກວ່າອະສະທິສະທານ ໄມ່ມີໃຄທຳໄດ້ ມີແຕ່ແກທຳໄດ້. ເຂົ້າວັດຕະຫຼອດ ນິມົນພະເຈົ້າພະສົງມາເທດມາສອນຕະຫຼອດ. ແຕ່ວ່າຄັ້ງໜຶ່ງແກໄປທຳຜິດ ໄປຍິນດີການເສບເມຖຸນຂອງສຸນັກຕົວໜຶ່ງ. ພະເຈົ້າປະເສນທິໂກສົນເຫັນກໍເລີຍໄປດຸດ່າວ່າຮ້າຍແກ. ແກກໍກົວຈະໂດນປະຫານຊີວິດ ກົວໂດນຖືກເນລະເທດ ແກກໍໂກຫົກໄປເລີຍດ້ວຍ. ເປັນອັນວ່າແກຜິດສິນສອງຂໍ້ໃນວັນນັ້ນ. ໜຶ່ງ ເສບເມຖຸນ ຍິນດີໃນເມຖຸນ. ສອງ ພູດປົດຕໍ່ພະລາຊາ ເພາະກົວຕາຍ ກົວຖືກຈອງຈຳ ກົວຖືກລົງໂທດ. ທີນີ້ເວລາຜ່ານໄປນານເລີຍນະ ແກທຳບຸນໄປນານໆ ຕອນໃກ້ຕາຍ ແກດັນໄມ່ນຶກເຖິງສິ່ງທີ່ດີ ແກດັນໄປນຶກເຖິງສິ່ງທີ່ແກໄດ້ເຄີຍຜິດພາດໄປນັ້ນ. ປາກົດວ່າແກຕົກນະລົກ 7 ວັນນະ ຕົກນະລົກໄປ 7 ວັນ. ວັນທີ 8 ລະລຶກເຖິງຄວາມດີທີ່ຕົວເອງທຳໄດ້ ກໍພົ້ນຈາກນະລົກໄປເກີດໃນສະຫວັນ. ເຫັນໄໝນະ? ທຳບຸນມາມາກມັນກໍຍັງໄປນະລົກໄດ້. ເພາະສະນັ້ນ ການທີ່ຝຶກຫັດຂັດເກົາຈິດໃຈນີ້ເປັນສິ່ງທີ່ສຳຄັນ. ຝຶກໃຫ້ຕົວເອງຄິດດີໆຕະຫຼອດ. ເວລາເຫັນຮູບດີກໍຕາມ ໄມ່ດີກໍຕາມ ໃຫ້ໃຈມັນໄມ່ໂລບ ໄມ່ໂກດ ໄມ່ຫຼົງ. ເວລາໄດ້ຟັງສຽງ ໄດ້ດົມກິ່ນ ໄດ້ລິມລົດກໍເໝືອນກັນ ໃຫ້ໃສ່ໃຈຢ່າງນີ້ ຫຼືຈະເລີນອະນິດຈະສັນຍາຢູ່ເນືອງໆ. ເຫັນທຸກສິ່ງທຸກຢ່າງໄມ່ທ່ຽງຢູ່ເນືອງໆ. ຮູບກໍໄມ່ທ່ຽງ ເວທະນາກໍໄມ່ທ່ຽງ ສັນຍາກໍໄມ່ທ່ຽງ ສັງຂານ ວິນຍານ ອະໄລໆກໍໄມ່ທ່ຽງ. ເລື່ອງລາວທຸກສິ່ງທຸກຢ່າງເກີດແລ້ວກໍດັບ ເກີດແລ້ວກໍດັບຢູ່ທຸກເວລາເລີຍ. ໃຈມັນກໍໄມ່ເສຍຫາຍ. ເມື່ອໃຈໄມ່ເສຍຫາຍ ຮັບຮອງສຸຄະຕິໄດ້ເນາະ. ຄົນໃກ້ຕາຍກໍຕ້ອງ รีບຂົນຂວາຍຄຸນງາມຄວາມດີທຸກຢ່າງ ໄມ່ວ່າຈະເປັນທານ ສີນ ພາວະນາ ແຕ່ສິ່ງທີ່ສຳຄັນທີ່ສຸດກໍຄືດູແລໃຈຕົວເອງ ຢ່າໃຫ້ມັນເດືອດຮ້ອນ ຢ່າໃຫ້ມັນລຸ່ມຫຼົງ ໝົກໝຸ່ນໃນອາລົມໃດອາລົມໜຶ່ງ ເພາະວ່າຫາກມັນເປັນຢ່າງນັ້ນກໍມີໂອກາດເຂົ້າເຖິງນະລົກໄດ້ນະ. ຈູມ ອັນນີ້ອ່ານວ່ານີ້ ສະຖຽນບໍ່? ໂດຍ ສາທຸ ສາເຫດແບບນີ້ເອງ ເວລາຈະສ້າງຄວາມດີ ຄິດຢາກດີນຳໃຜ ລະມີເຫດໃຫ້ເປັນ. ບໍ່ເຂົ້າໃຈເພິ່ນວ່າເພິ່ນໝາຍເຖິງເລື່ອງຫຍັງ. ຄົງຈະມີການຕອບຄຳຖາມໄປກ່ອນໜ້າ ແລ້ວເພິ່ນເວົ້າຕາມຄຳຖາມຂ້າງໜ້າເນາະ. ຫັດສະດີ ທອງລາ ນ້ອມກາບສາທຸ ຂ້ານ້ອຍຂໍໂອກາດຖາມພະອາຈານ ຕອນນີ້ໝູ່ຂ້ານ້ອຍປ່ວຍໃກ້ຕາຍແລ້ວ ຂ້ານ້ອຍຄວນເວົ້າກັບເພິ່ນແບບໃດ? ເວລາພວກເຮົາຢູ່ໃກ້ຄົນໃກ້ຕາຍ ສິ່ງທີ່ພວກເຮົາຄວນເວົ້າຄວນເຮັດກໍຄື ເຮັດໃຫ້ເຂົາລະລຶກເຖິງຄຸນງາມຄວາມດີໄດ້ ຫຼື ເຮັດໃຫ້ເຂົາໄດ້ໂອກາດເຮັດຄວາມດີ. ບໍ່ຕ້ອງໄປເວົ້າເຖິງເລື່ອງທີ່ເຂົາກຳລັງທຸກໃຈ, ກຳລັງກັງວົນນຳລູກນຳເຕົ້າ, ນຳຊັບສົມບັດ, ບໍ່ຕ້ອງໄປເວົ້າຮອດເລື່ອງນັ້ນ. ເວົ້າແບບໃດກໍໄດ້, ເຮັດແບບໃດກໍໄດ້ ໃຫ້ເຂົານຶກເຖິງຄຸນງາມຄວາມດີທີ່ເຂົາເຄີຍເຮັດ. ເຂົາເຄີຍລ້ຽງພໍ່ລ້ຽງແມ່, ເຂົາເຄີຍເຂົ້າວັດຟັງທຳ, ເຂົາເຄີຍໃຫ້ທານ, ເປັນເຈົ້າພາບຖວາຍຈີວອນບິນທະບາດເປັນຕົ້ນ. ຫຼືວ່ານິມົນພະເຈົ້າພະສົງໄປເທດໃຫ້ຟັງ, ນິມົນພະເຈົ້າພະສົງໄປຮັບທານເຂົາ, ເຮັດໃຫ້ເຂົາໄດ້ເຫັນພະເຈົ້າພະສົງຢູ່ເນືອງໆ, ເຮັດໃຫ້ເຂົາໄດ້ຟັງທຳເນືອງໆເນາະ. ກຸສົນມັນເກີດຂຶ້ນງ່າຍ. ເມື່ອກຸສົນເກີດຂຶ້ນໄດ້ງ່າຍ, ຕາຍກໍໄປສະຫວັນໄດ້ເດີ. ພວກເຮົາກໍຫາອຸບາຍເອົາກໍແລ້ວກັນ ໃຫ້ຜູ້ໃກ້ຕາຍນັ້ນໄດ້ນຶກເຖິງກຸສົນທີ່ຕົວເອງເຮັດ. ເພັດສະດາວົງ ນ້ອມກາບສາທຸ ຂ້ານ້ອຍຟັງຢູ່ສະຫວັນ ແຊເປັນທຳມະທານແລ້ວເດີ ສາທຸ. ຄຳດີ ວົງດາລາ ນ້ອມກາບນະມັດສະການພະອາຈານ ຈະເລີນພອນເດີແມ່ຄຳດີ ຂໍໃຫ້ມີຄວາມສຸກຄວາມຈະເລີນ ຍາດຕິທຳທາງປາກລາຍ. ປະພາລັດ ມີທຸງເດດ ສາທຸ. ທິດວັດ ສາທຸ ອະນຸໂມທະນາບຸນ ແຊເປັນທຳມະທານແລ້ວເດີຂ້ານ້ອຍ ສາທຸ. ຈອນ ຈັນທາ ສາທຸເດີ. ຂໍບົດສວດເອົາໄວ້ສວດກ່ອນນອນສັກໜຶ່ງບົດໄດ້ໄໝຄັບຫຼວງພໍ່? ສວດບົດໃດກໍໄດ້ໂຍມ. ວິຮູປະເຂຫິເມ ເມດຕັງ ເມດຕັງກໍໄດ້. ກະລະນີຍະມັດຖະກຸສະເລນະ ຍັນຕັງ ສັນຕັງ ປະທັງ ເປັນຕົ້ນກໍໄດ້. ໄດ້ໝົດເລີຍນະ ໄດ້ໝົດເລີຍ. ສວດ. ຈູມ ສະຖຽນ ຂໍໂອກາດຖາມ ມີຜູ້ບລັອກເຟສ ປິດກັ້ນທຸກທາງ ໂດຍທີ່ເຂົາບໍ່ຊອບໃນຄຳວ່າຕ່າງ ເຮົາຊິບາບບໍ່ ຖ້າເຂົາບໍ່ມັກ? ເຂົາບໍ່ມັກເປັນກິເລດຂອງເຂົາ ເປັນອະກຸສົນຂອງເຂົາ. ແຕ່ຫາກເຮົາບໍ່ມັກເຂົາ ກໍເປັນກິເລດຂອງເຮົາ ເປັນອະກຸສົນຂອງເຮົາ. ຄັນເຮົາບໍ່ມັກເຂົານີ້ແຫຼະ ເຮົາຈະບາບ. ຄັນເຮົາກັງວົນໃຈ ເຮົາເດືອດເນື້ອຮ້ອນໃຈ ຍ້ອນເຂົາບໍ່ມັກ ເຮົາບາບ. ເຮົາບໍ່ພໍໃຈທີ່ເຂົາບໍ່ມັກເຮົາ ເຮົາບາບ ເພາະມັນເປັນກິເລດຂອງເຮົາ. ສ່ວນເລື່ອງທີ່ເຂົາບໍ່ມັກເຮົາຫັ້ນນະ ມັນເປັນກິເລດຂອງເຂົາ ມັນເປັນບາບຂອງເຂົາ ບໍ່ແມ່ນບາບຂອງເຮົາເນາະ. ແຄ່ເຂົາບໍ່ມັກເຮົາ ເຮົາຍັງບໍ່ບາບ, ແຕ່ເຮົາບໍ່ມັກເຂົາຕອນໃດ ເຮົາຈະບາບ. ອຸທິຍານ ກາບນະມັດສະການພະອາຈານ ສາທຸ. ແມ່ນ້ຳຝົນ ຄຳວິໄລ ສາທຸ. ຈັນສະໝອນ ພອນປະດິດ ອະນຸໂມທະນາເດີ. ຟອງສະໝຸດ ດາລາວົງ ສາທຸ. ຕາມອງ ເອີຍ ຂໍອະໄພ ແຕງໂມ ມູນທອງຫຼາງ ສາທຸ ສາທຸຄ່າ ສາທຸ. ແສງແກ້ວ ດາລາວົງ ສາທຸເດີ. ຄຳຕັນ ບຸນສະໜົງ ສາທຸ. ຕູ້ມຸກ ກາບນະມັດສະການພະອາຈານ ຂ້ານ້ອຍຂໍຖາມແດ່ ເວລາພະເພິ່ນໄປສວດມົນໃນງານບຸນອື່ນໆ ແລ້ວມີໂຍມສວດຕາມ ເພິ່ນຊິເປັນຫຍັງບໍ່ຂ້ານ້ອຍ? ເພິ່ນກໍໄດ້ບຸນ. ຄັນເພິ່ນຕັ້ງໃຈສວດ ຕັ້ງໃຈສາທະຍາຍ ມີສະຕິສຳປະຊັນຍະໃນການສວດ ຫາກເຂົ້າໃຈບົດສວດນຳ ແຮ່ງໄດ້ບຸນຫຼາຍນະ ບໍ່ຜິດຫຍັງເດີ. ໂຍມຢາກສວດຫຍັງນຳກໍສວດໄດ້ ບໍ່ຜິດຫຍັງ. ອັນນີ້ເປັນພາສາຈີນ ອ່ານບໍ່ອອກເດີ. ກາບນະມັດສະການພະອາຈານ ຂ້ານ້ອຍຂໍຮັບຟັງ ຂ້ານ້ອຍຮັບຟັງຈາກປະເທດຮັງກາລີ. ຂ້ານ້ອຍຢາກເລີ່ມຕົ້ນຝຶກນັ່ງສະມາທິ. ທີ່ຈິງຢາກຂໍອະນຸຍາດຖາມພະອາຈານວ່າ ການນັ່ງສະມາທິໃນທາງພຸດທະສາສະໜານັ້ນ ມີຄຸນປະໂຫຍດທາງຮ່າງກາຍ ແລະ ຈິດໃຈແນວໃດ? ຄວາມຈິງແລ້ວນີ້ນະ ຄັນຈິດໃຈເຮົາສະຫງົບນີ້ນະ ຮ່າງກາຍຂອງເຮົານີ້ນະຈະສະຫງົບຕາມເດ້. ຮ່າງກາຍທັງໝົດນີ້ນະ ມັນມີຮູບທີ່ເກີດຈາກກຳ ຈາກຈິດ ຈາກອຸຕຸ ຈາກອາຫານ. ຫາກຈິດໃຈດີງາມ ເຮົາສັງເກດເບິ່ງແມ ເວລາຄົນຈິດໃຈດີນີ້ ແຊ່ມຊື່ນເບີກບານ ຜິວພັນຜ່ອງໃສ. ການຈະເລີນສະມາທິກໍຄື ຈິດມັນສະຫງົບ ນິວອນລະທຳບໍ່ກຸ້ມລຸມ ມັນບໍ່ເດືອດເນື້ອ ບໍ່ຮ້ອນໃຈ ບໍ່ຟຸ້ງຊ່ານ ບໍ່ລຳຄານ ຜິວພັນກໍຈະຜ່ອງໃສ ຜິວພັນຈະງົດງາມ ໂລກໄພໄຂ້ເຈັບຈະນ້ອຍ ໂລກໄພໄຂ້ເຈັບຈະນ້ອຍລົງນຳເນາະ. ແນ່ນອນແຫຼະ ຈິດໃຈນີ້ນະ ຫາກວ່າສະມາທິຝຶກເລື້ອຍໆ ເລື້ອຍໆ ຈະເປັນຄົນສະຫງົບເຍືອກເຢັນ ບໍ່ທຸກກັບເລື່ອງລາວຫຍັງໄດ້ງ່າຍໆ ຖ້າຫາກເຮົາຝຶກ. ອັນນີ້ເປັນຄຳຕອບວ່າ ມັນດີຕໍ່ຮ່າງກາຍຕໍ່ຈິດໃຈເລີຍ ດີແນ່ນອນເນາະ. ເບິ່ງແມ ຄົນບາງຄົນຈິດໃຈເສົ້າໝອງຫຼາຍ ໜ້າຕາກະແຫຼ້ກະດຳກະຄ້ຳ ຜິວພັນເສົ້າໝອງ. ຄັນຜູ້ໃດຈິດໃຈແຊ່ມຊື່ນເບີກບານ ຈິດໃຈທີ່ເປັນສະມາທິຕັ້ງໝັ້ນນີ້ ມັນຈະຜ່ອງໃສງົດງາມນະ ເນາະ. ອັນນີ້ຕອບໃຫ້ແບບນີ້ເດີ ເຮັດເດີ. ແຕ່ວ່າສະມາທິນີ້ມີຫຼາຍແບບ ອານາປານະສະຕິເປັນຕົ້ນ ເຮົາກໍໄປເລືອກສິ່ງທີ່ເໝາະກັບເຮົາ ແລ້ວກໍເອົາໄປປະຕິບັດເນາະ. ສາທຸນຳເດີ. ໂອ້ ເພິ່ນຟັງຢູ່ຮັງກາລີພຸ້ນນະ ອະນຸໂມທະນາບຸນນຳ. ຄອນ SK ເປັນຫຍັງໂສດາບັນຈຶ່ງທ່ຽງຕໍ່ນິບພານ? ກະຍ້ອນວ່າເຫັນຈິດວິນຍານໃຈບໍ່ແມ່ນຂອງໂຕເອງ, ມັນມີອີກອັນໜຶ່ງມາຮູ້ມັນ. ພະອາຈານ, ມັນເອີ້ນວ່າຜູ້ຮູ້ ຫຼື ໃນພະສູດກໍຄືກຸມມາລີ. ອັນນີ້ຄົງຈະເຂົ້າໃຈຫຍັງຜິດແລ້ວແຫຼະເນາະ. ບໍ່ມີດອກຜູ້ຮູ້ຫັ້ນນະ. ມີແຕ່ທຳມະຊາດທີ່ຮູ້. ທຳມະຊາດທີ່ຮູ້ເອີ້ນວ່າປັນຍາເນາະ. ແຕ່ປັນຍານັ້ນກໍຕ້ອງເກີດພ້ອມກັບສະຕິ. ເພິ່ນເລີຍເອີ້ນວ່າສະຕິສຳປະຊັນຍະ. ສະຕິຄືຄວາມລະລຶກຮູ້, ສຳປະຊັນຍະຄືໂຕປັນຍາ. ປັນຍາຮູ້ ແຕ່ບໍ່ໄດ້ຮູ້ຕະຫຼອດເວລາ. ພະໂສດາບັນຍັງໂກດຢູ່, ຕອນໂກດກໍຍັງບໍ່ຮູ້. ພະໂສດາບັນກໍຍັງມີຄວາມໂລບຢູ່, ຕອນໂລບນັ້ນກໍບໍ່ຮູ້ນະ. ເພາະສະນັ້ນ ໂສດາບັນລະກິເລດບາງປະການໄດ້ເທົ່ານັ້ນ, ແຕ່ວ່າໂສດາບັນລະກິເລດທີ່ຈະຕ້ອງໄປເກີດໃນອະບາຍໄດ້ໝົດສິ້ນ, ບໍ່ໄປເກີດໃນອະບາຍແນ່ນອນ. ໂສດາບັນລະກິເລດທີ່ຈະເປັນເຫດໃຫ້ເກີດໃນພົບທີແປດ, ບໍ່ເກີດໃນພົບທີແປດແນ່ນອນ. ເພິ່ນກໍເລີຍບອກວ່າທ່ຽງຈະປະລິນິບພານ, ເພາະບໍ່ເກີນເຈັດຊາດເພິ່ນຈະປະລິນິບພານນະ, ບໍ່ເກີນເຈັດຊາດເພິ່ນຈະປະລິນິບພານ, ນີ້ເອີ້ນວ່າທ່ຽງຈະປະລິນິບພານນະ. ແຕ່ວ່າພະໂສດາບັນນີ້ນະ ຖາມວ່າ ເຫັນວ່າຈິດວິນຍານບໍ່ແມ່ນຂອງຕົວເອງບໍ? ບໍ່ແມ່ນແຕ່ສ່ຳຫັ້ນດອກ. ພະໂສດາບັນເຫັນທັງຮູບ, ທັງເວທະນາ, ທັງສັນຍາ, ທັງສັງຂານ, ທັງວິນຍານ ວ່າບໍ່ແມ່ນໂຕ, ບໍ່ແມ່ນຕົນ, ບໍ່ແມ່ນບຸກຄົນ, ບໍ່ແມ່ນເຮົາ, ບໍ່ແມ່ນເຂົາ, ເພາະເພິ່ນລະສັກກາຍະທິດຖິ ຄວາມເຫັນວ່າເປັນຕົວຕົນໝົດແລ້ວນະ. ອັນນີ້ສະແດງຄວາມເຫັນໃຫ້ຄືນເນາະ, ເພິ່ນສະແດງຄວາມເຫັນມາ, ບໍ່ແມ່ນຄຳຖາມດອກ, ເປັນການສະແດງຄຳເຫັນ. ໄອດາ ໄຊສົມພອນ, ຂ້ານ້ອຍກາບອາຈານ, ຂ້ານ້ອຍນອນກ່ອນເດີ. ສາທຸ, ນອນພັກຜ່ອນຊະ. ແອງເຈີ ນ້ອມນະມັດສະການພະອາຈານ, ຟັງທຳພະອາຈານຢູ່ເດີ, ສາທຸ. ວິໄລຄອນ ຈັນທະລັງສີ, ກາບນະມັດສະການພະອາຈານ, ສາທຸເດີ. ພິເຊດ ມູນທອງຫຼາງ, ສາທຸ. ນ້ອງຕາວັນລຸ້ງ ເຮືອງໄຊຍະສິດ, ນ້ອມກາບນະມັດສະການ, ຂ້ານ້ອຍແຊເປັນທຳມະທານທຸກຄືນຂ້ານ້ອຍ, ອະນຸໂມທະນາບຸນນຳເດີ. ຄຳຕັນ, ນ້ອມນະມັດສະການພະອາຈານ, ຂ້ານ້ອຍຂໍຖາມ, ເຂົ້າພັນສານີ້ງົດເຫຼົ້າ, ຖ້າວ່າມີເຫດການຈຳເປັນ ເຜີກິນໄປແລ້ວ, ໂຕທີ່ງົດຜ່ານມາຈະໄດ້ອານິສົງບໍ່? ແລ້ວຖ້າງົດຕໍ່ອີກ ມີຄວາມໝາຍບໍ່? ອາດຕະມາຢາກແນະນຳແນວນີ້ສ່ຳໃດນີ້, ຢາກແນະນຳວ່າຄວນງົດເຫຼົ້າອອກພັນສາ. ເປັນຫຍັງຈຶ່ງວ່າຈັ່ງຊີ້? ພໍອອກພັນສາ 9 ເດືອນ ເຂົ້າພັນສາແຄ່ 3 ເດືອນເອງ. ງົດ 9 ເດືອນມັນກໍຕ້ອງດີກວ່າງົດ 3 ເດືອນ ແມ່ນບໍ່? ພໍ່ອອກໃຫ້ຄິດຢູ່ນີ້ເດີ ເວລາເຮົາໄປຫາເງິນນີ້ນະ ເຮົາຫາເງິນໄດ້ມື້ລະ 5 ລ້ານ 5 ລ້ານ ເກີດວ່າມື້ໜຶ່ງເຮົາບໍ່ຍອມໄປຫາ ເຮົາບໍ່ຍອມໄປຫາ ມັນໄດ້ເງິນບໍ່? ກໍບໍ່ໄດ້ເງິນ. ແຕ່ຖາມວ່າເງິນໃນມື້ທີ່ຜ່ານມາທີ່ເຮົາຫາມາໄດ້ມື້ລະ 5 ລ້ານ 5 ລ້ານນະ ມັນຈະໝົດບໍ່? ມັນຈະຫາຍໄປບໍ່? ອັດຕະໂນມັດບໍ່? ບໍ່ດອກ. ສັນໃດກໍສັນນັ້ນ. ພໍ່ອອກຮັກສາສິນໄດ້ 10 ມື້ ມັນກໍມີອານິສົງ 10 ມື້. ພໍ່ອອກຮັກສາສິນໄດ້ 20 ມື້ ມັນກໍມີອານິສົງ 20 ມື້. ມື້ໃດພໍ່ອອກຮັກສາສິນບໍ່ໄດ້ ມັນກໍບໍ່ໄດ້ອານິສົງຂອງສິນເນາະ. ເພາະສະນັ້ນ ເຮັດໄດ້ເທົ່າໃດແຮ່ງດີ ແຕ່ໃຫ້ພະຍາຍາມບໍ່ລ່ວງລະເມີດເນາະ. ເຮັດໃໝ່ມັນກໍມີຜົນໃໝ່ ເຮັດໃໝ່ມັນກໍມີຜົນໃໝ່ໄປເລື້ອຍ ແລະ ຢ່າເຮັດແຄ່ຕອນໃນພັນສາ ນອກພັນສາກໍຕ້ອງເຮັດ ເວລາໃດໆກໍຄວນເຮັດ. ຕອບໃຫ້ແບບນີ້ເດີ. ສົມບັນດີ ອະໄພວົງ ນ້ອມນະມັດສະການພະອາຈານ ຟັງເປັນປະຈຳ ສາທຸ. ລັດຊະນົກ ວໍລະກຸນ ສາທຸ. ມອງລີ ອາຊາງ ສາທຸເດີ. ແມ່ນ້ຳຝົນ ຄຳວິໄລ ພະອາຈານ ຂ້ານ້ອຍຂໍຖາມແດ່ ເປັນຫຍັງເວລາອອກຕົນຍາດໂຍມເຂົ້າວັດຟັງທຳ ຈຶ່ງເຫັນເຂົາເຈົ້າໃສ່ແພຜ້າຂາວເຂົ້າວັດ? ຂ້ານ້ອຍຂໍອະນຸເຄາະແດ່ຂ້ານ້ອຍ. ເຂົາເຈົ້າມັກແນວໃດ ເຂົາເຈົ້າກໍໃສ່ແບບນັ້ນແຫຼະເນາະ. ແຕ່ວ່າສະໄໝກ່ອນຫັ້ນນະ ເວລາເຂົາຢາກສະແດງຄວາມບໍລິສຸດ ເຂົາກໍເລີຍເຮັດອີ່ຫຍັງທີ່ເປັນສີຂາວອອກມາ. ຄັນເຮົານຸ່ງຜ້າຂາວກໍເໝືອນກັບມັນບໍລິສຸດ. ຄົນທີ່ຈິດໃຈບໍລິສຸດກໍຄວນໃສ່ສີຂາວທີ່ບໍລິສຸດ. ເຂົາກໍຄິດແບບນັ້ນ ເຂົາກໍນຸ່ງຫົ່ມໄປຊື່ໆດອກ. ຄວາມຈິງແລ້ວບໍ່ໄດ້ກ່ຽວດອກວ່າເຈົ້າໃສ່ສີໃດໄປ. ເພາະໃຈຂອງພວກເຮົານີ້ຈະບໍລິສຸດຫຼືບໍ່ບໍລິສຸດ ບໍ່ໄດ້ຢູ່ທີ່ຜ້າທີ່ນຸ່ງ. ມັນຢູ່ທີ່ສະຕິສຳປະຊັນຍະມັນເກີດຂຶ້ນຫຼືບໍ່ເທົ່ານັ້ນເອງເນາະ. ເອົາລະເນາະ ມື້ນີ້ກໍໃຊ້ເວລາມາດົນພໍສົມຄວນ ປະມານ 1 ຊົ່ວໂມງ ໜ້າຈະພໍເໝາະພໍສົມແລ້ວໃນຄ່ຳຄືນນີ້. ຄຳຖາມໃດທີ່ບໍ່ເຫັນ ບໍ່ໄດ້ຕອບໃຫ້ ກໍຕ້ອງຂໍອະໄພນຳ. ຄຳຖາມໃດທີ່ຕອບໄປແລ້ວຍັງບໍ່ຊັດເຈນ ກໍຖາມເຂົ້າມາໃໝ່ໃນມື້ຕໍ່ໆໄປ. ມື້ນີ້ຫາກໄດ້ໃຊ້ຄຳເວົ້າຄຳຈາອັນໃດກະທົບກະທົ່ງຈິດໃຈທ່ານຜູ້ໃດຜູ້ໜຶ່ງ ກໍຂໍຂະມາລາໂທດມາ ນະ ໂອກາດນີ້ນຳ. ບຸນໃດກຸສົນໃດທີ່ທຸກຄົນທຸກທ່ານໄດ້ເຮັດໄວ້ດີແລ້ວ ອາດຕະມາກໍຂໍອະນຸໂມທະນາສາທຸການນຳ. ອາດຕະມາພາບເອງໄດ້ເຮັດບຸນກຸສົນອັນໃດຕັ້ງແຕ່ອະດີດຈົນເຖິງປັດຈຸບັນ ຈະຫຼາຍຫຼືໜ້ອຍກໍຕາມ ຂໍແບ່ງບຸນທັງໝົດໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມ. ຂໍໃຫ້ສັບພະສັດທັງຫຼາຍຈົ່ງມີສ່ວນຮ່ວມໃນບຸນທັງຫຼາຍເຫຼົ່ານັ້ນ. ຂໍໃຫ້ສັບພະສັດທັງຫຼາຍຈົ່ງເປັນຜູ້ມີຄວາມສຸກໂດຍທົ່ວກັນ. ທ້າຍທີ່ສຸດແລ້ວກໍຂໍໃຫ້ບຸນກຸສົນນີ້ຈົ່ງເປັນປັດໄຈໃຫ້ທຸກຄົນທຸກທ່ານຈົ່ງໄດ້ບັນລຸເຖິງມັກຜົນນິບພານໃນອະນາຄົດຕະການອັນໃກ້ນີ້ໂດຍທົ່ວກັນທຸກທ່ານທຸກຄົນເທີ້ນ.